ໂອ້ຍ ເຮັດໜ້າອ່ອນວອນໄປເລີຍ. ວ້າຍ ມັນຄືເຢັນແທ້ດຽວນີ້ ບໍ່ຕົ້ມຕິ? ຊີວິດພວກເຮົາແຕ່ລະຄົນມັນສັ້ນເດີ ມັນໜ້ອຍນັກໜ້ອຍໜາເດ້. ນັບມື້ນີ້ໄປນີ້ ພວກເຮົານີ້ຢູ່ເພື່ອໃຄຣ ທຳເພື່ອອະໄລ ຖາມຂອງດີໆນີ້ເດີ ຫຼືຊິໄລ່ມາຕັ້ງແຕ່ເລີ່ມຕົ້ນທີ່ຈຳຄວາມໄດ້ກໍໄດ້. ເຮົາເກີດມາ ເກີດມາເຮັດຫຍັງ? ເກີດມາທຳເພື່ອໃຄຣ ທຳເພື່ອອະໄລອີກ? ຢູ່ເພື່ອໃຄຣ ທຳເພື່ອອະໄລອີກເນາະ? ຊີວິດມັນສັ້ນ ແຕ່ວ່າກໍຖ້າຜູ້ໃດເຂົ້າໃຈເລິກເຊິ່ງໂດຍທຳມະຄຳສອນພະເຈົ້າ ກໍຮຽກວ່າບໍ່ໄດ້ເສຍຊາດເກີດດອກ. ແຕ່ວ່າຕ້ອງເຂົ້າໃຈນຳເດ້ ບໍ່ແມ່ນເດ້ວ່າສຳເນົາທະບຽນບ້ານພຸດທະສາສະໜາ ແຕ່ວ່າຍັງມີຄວາມເຊື່ອຖືໄປຢ່າງອື່ນວ່າ ຊີວິດນີ້ມີຜູ້ດົນບັນດານ ໝາຍເຖິງວ່າຂຶ້ນຢູ່ກັບເທບພະເຈົ້າບໍ ຫຼືຂຶ້ນຢູ່ກັບຄົນອວຍພອນ ຫຼືຄົນສາບແຊ່ງບໍ ຫຼືຂຶ້ນຢູ່ກັບຜູ້ອື່ນ ຂຶ້ນຢູ່ກັບພະອິນພະພົມບໍ? ອັນນີ້ກໍຍັງບໍ່ທັນໄດ້ແມ່ນຄຳວ່າພົບທຳ ພົບທາງພົ້ນທຸກເດ້. ອັນນີ້ຍັງວ່າເສຍເວລາ ຫຼືເສຍຊາດການເກີດຢູ່ເດ້. ເຖິງແມ່ນຈະຢູ່ໃນທ່າມກາງສາສະໜາ ພຸດທະສາສະໜາ ຫຼືແມ່ນວ່າຊິມາຈັງຫັນຈັງເພນ ຫຼືເຂົ້າວັດ ໃສ່ບາດເຂົ້າວັດ ຫຼືມາຟັງທຳມັນ ແຕ່ວ່າຍັງມີຄວາມເຊື່ອໄປຢ່າງອື່ນຢູ່ນີ້ ບໍ່ທັນໄດ້ເອີ້ນວ່າພົບທາງທຳ ພົບຫົນທາງອັນແທ້ຈິງເດ້. ບໍ່ທັນໄດ້ເຫັນພະພຸດທະເຈົ້າແທ້ເດ້. ແລະຍັງເຊື່ອເລີກງາມຍາມດີ ເຊື່ອດວງດາວ ເຊື່ອໝໍດູ ເຊື່ອອີ່ຫຍັງລະ ລາສີ ແມ່ນບໍ່? ລາສີ 12 ລາສີມີນ ລາສີເມດ ລາສີນັ້ນ ລາສີນີ້ ບໍ່ທັນໄດ້ເຂົ້າເຖິງຄຳວ່າພຸດທະສາສະໜາເດີ. ນັ້ນແຫຼ້ວ ມັນບອກວ່າຖາມຕົວເອງດີໆ ພວກເຮົາລະຂາດຈາກສິ່ງນີ້ໄດ້ຫຼືຍັງ? ລະຂາດຈາກການສວດມົນຂໍຮ້ອງອ້ອນວອນ ຫຼືອະທິຖານຂໍພອນຈາກສິ່ງສັກສິດທັງຫຼາຍດົນບັນດານ ເຊື່ອເລີກງາມຍາມດີ ບໍ່ວ່າຊິເລີກຄ້າຂາຍ ບໍ່ວ່າຊິເລີກຂຶ້ນບ້ານໃໝ່ ເລີກທຳງານ ເລີກເປີດຮ້ານ ອີ່ຫຍັງທຸກຢ່າງນັ້ນແຫຼະ ລະຂາດອອກຫຼືຍັງ? ເຊື່ອວັນເກີດ ເກີດມື້ນັ້ນເປັນແບບນັ້ນ ເກີດມື້ນີ້ເປັນແບບນີ້ ເກີດວັນຈັນເປັນແບບນັ້ນ ເກີດວັນຈັນເປັນຄົນຂີ້ສໍ້ຕໍແຫຼ ເກີດວັນອັງຄານເປັນຄົນແຂງຄົນກ້າ ເກີດວັນພຸດເປັນຄົນແບບນີ້ ເກີດວັນພະຫັດເປັນວັນຄູ ບໍ່ແມ່ນ ບໍ່ກ່ຽວກັນເລີຍ ເຂົ້າໃຈບໍ່ລະ? ເຊື່ອເລີກງາມຍາມດີ ເຊື່ອດວງດາວ. ພຸດທະເຈົ້າເພິ່ນກໍບໍ່ໃຫ້ເວົ້າເດັດຂາດ ດາວບົນຟ້າຈະມາກ່ຽວອະໄລກັບຊະຕາຊີວິດຄົນບົນດິນ. ຍິ່ງຄຳວ່າຊາດຂອງຄົນບົນດິນທີ່ເກີດມາ ຊະຕາ ແປວ່າເກີດເດ້ຊາດ ແຕ່ວ່າລະ ຊັ້ນລະ ບໍ່ໄດ້ກ່ຽວກັນເລີຍ. ເຮົາຕ້ອງເຂົ້າໃຈຢ່າງເລິກເຊິ່ງເລີຍວ່າ ສັດໂລກເປັນໄປຕາມການກະທຳຂອງຕົນ ໂດຍຈິດເຈດຕະນາເປັນຜູ້ຕັ້ງໃຈເປັນໃຫຍ່ ໃຈເປັນປະທານ ບໍ່ໄດ້ຂຶ້ນຢູ່ກັບສິ່ງອື່ນ ແຕ່ຂຶ້ນຢູ່ກັບໃຈເຈົ້າຂອງ. ທຸກຢ່າງລວມຢູ່ທີ່ຈິດທີ່ໃຈ ລວມຢູ່ທີ່ການຄິດນຶກຂອງເຮົານີ້ເອງ. ຄົນເຮົາບໍ່ໄດ້ຈົນເພາະວ່າມີຄົນສາບແຊ່ງ ບໍ່ໄດ້ລວຍເພາະວ່າມີຄົນໃຫ້ພອນດອກ ເຂົ້າໃຈບໍ່ລະ? ບໍ່ໄດ້ຂຶ້ນຢູ່ກັບສິ່ງນີ້. ຈຶ່ງບອກວ່າ ຖ້າຜູ້ໃດພົບຫົນທາງທຳ ອັນເປັນຫົນທາງພົ້ນທຸກແລ້ວ ຮູ້ ແມ່ນບໍ່ທັນບັນລຸກໍຊ່າງ ແຕ່ກໍໄມ່ໄກ ຈັກບໍ່ໄກເດ້ ແມ່ນບໍ່ບັນລຸກໍຊ່າງ. ຖືເອົາທຳນີ້ເປັນຍອດຢູ່ແລ້ວ ເປັນມົງຄົນທຳຢູ່ແລ້ວ ຄືເອົາຄວາມຈິງນີ້ເປັນແນວທາງໃນການດຳເນີນຊີວິດ ຄືເລີ່ມຈາກການຄິດ ການພູດ ແລະ ການກະທຳນີ້ ລະຄວາມເຊື່ອຕ່າງໆອອກ ເຫຼືອແຕ່ຄວາມຈິງ. ແມ່ນມັນຊິລະບໍ່ທັນໄດ້ ເຂົ້າໃຈບໍ່ນີ້? ແມ່ນມັນຊິບໍ່ທັນບັນລຸຫຍັງ ແຕ່ວ່ານັ້ນຮຽກວ່າ ຢ່າງໜ້ອຍກໍເປັນສຳມາທິດຖິ ຈັກວ່າ ຮູ້ວ່າທຳບາບເປັນບາບແນ່ ຜົນອັນເກີດຈາກການກະທຳຂອງໂຕເອງ ເຮັດໃຫ້ເຮົາທຸກຍາກ ຫຼື ລຳບາກ ຫຼື ເຈັບໄຂ້ໄດ້ປ່ວຍ ຫຼື ອາຍຸສັ້ນພັນຕາຍນີ້ ຮູ້ວ່າກູເປັນຄົນມັກຂ້າສັດ ກູເລີຍປ່ວຍນີ້ ຮູ້ ໃຊ່ບໍ່ລະ? ຜູ້ນັ້ນຜູ້ນີ້ ວ່າຕາຍແຕ່ຍັງນ້ອຍ ອາຍຸຍັງນ້ອຍ ບໍ່ທັນສົມຄວນຕາຍດອກ ກໍເບິ່ງການກະທຳໃນຊາດປັດຈຸບັນນີ້ກໍໄດ້ດອກ. ມັກລັງແກ ມັກຂົ່ມເຫງ ມັກກິນເຫຼົ້າເມົາຢາ ຫຼືຫຍັງ ນັ້ນແຫຼະຄືການກະທຳຂອງເຂົາເອງ ແມ່ນບໍ່ລະ? ຈັ່ງຊັ້ນ ບໍ່ມີຜູ້ໃດດົນບັນດານດອກ ຕົວເອງ. ຈັ່ງວ່າ ຊີວິດເຖິງແມ່ນວ່າມັນຈະນ້ອຍ ແຕ່ວ່າກໍບໍ່ໄດ້ເສຍຊາດເກີດ ຖ້າພົບຫົນທາງແຫ່ງທຳ. ຫົນທາງແຫ່ງທຳຄືຄວາມຈິງຂອງຊີວິດ ວ່າສັດໂລກເປັນໄປຕາມກຳ ການກະທຳຂອງຕົນນັ້ນແຫຼະ ເປັນຜູ້ກຳນົດຜົນຂອງມັນ. ການກະທຳຂອງຕົນເປັນເຫດ ຜົນອອກມາດີຫຼືຮ້າຍກໍເກີດຂຶ້ນຢູ່ກັບການກະທຳຂອງເຮົາເອງ ໂດຍຈິດເຈດຕະນາ ຄືການຄິດສາກ່ອນ. ການກະທຳທາງກາຍ ແລະ ວາຈາ ຈຶ່ງຕາມມາເມື່ອພາຍຫຼັງດອກ. ວ່າທຸກຄົນເດີ ເຢ ເກຈິ ພຸດທັງ ສະນັງ ຄະຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມະນຸດສັງ ເທຫັງ ເທວະກາຍັງ ປະລິປຸເຣດສັນຕະຕິ. ບຸກຄົນທັງຫຼາຍເຫຼົ່າໃດຖືເອົາແລ້ວ ເຖິງແລ້ວ ຊຶ່ງພະພຸດ ພະທຳ ພະສົງ ເມື່ອເຂົາແຕກກາຍທຳລາຍຂັນ ບຸກຄົນທັງຫຼາຍເຫຼົ່ານັ້ນ ຍ່ອມເປັນຜູ້ຫ່າງໄກຈາກອະບາຍະພູມ. ປະຫານະ ຫ່າງໄກ ຫຼື ຕາຍຂາດ ຢ່າຂາດຈາກອະບາຍະພູມ ມີມະນຸດ ແລະ ເທວະດາເປັນທາງໄປເທົ່ານັ້ນ ເທົ່ານັ້ນອີກເດ້ ຄືບໍລິສັດຈຳກັດ ມີເທວະດາ ແລະ ມະນຸດເປັນທາງໄປເທົ່ານັ້ນ ເພາະເຂົາເຊື່ອຕາມຄວາມເປັນຈິງຢູ່ແລ້ວ ເຂົາເຫັນຕາມຄວາມເປັນຈິງ ກະທຳຕາມຄວາມຈິງ ກະເຊື່ອຕາມຄວາມເປັນຈິງ ຄືວ່າເຈົ້າຂອງເຮັດເອງ ໄດ້ຮັບຜົນແບບນັ້ນ. ບຸກຄົນບາງຄົນກໍພລິກມາທາງມຸ່ງໝັ້ນໃນການຝຶກຫັດປະຕິບັດຕົນເອງ ບໍ່ເລັວ ບໍ່ຊ້າເດ້. ວ່າສຳມາທິດຖິຄືຄວາມເຫັນຖືກຕ້ອງຕາມຄວາມເປັນຈິງ ເຫັນຄວາມຈິງ ເຫັນຕາມຄວາມເປັນຈິງໄດ້ແລ້ວ ເວລາມັນວາງຈິດມັນກໍວາງໄດ້ງ່າຍ ມັນຊິບໍ່ມີການຂໍຮ້ອງອ້ອນວອນອີ່ຫຍັງ ວ່າໃຫ້ຜູ້ນັ້ນຜູ້ນີ້ມາດົນບັນດານ ໃຫ້ເຈົ້າຂອງປະສົບຄວາມສຳເລັດໃນມັກຜົນນິບພານ ຈັກບໍ່ລະ? ອັນນີ້ບໍ່ເຄີຍຂໍຮ້ອງວ່າໃຫ້ຜູ້ໃດມາດົນບັນດານໃຫ້ເຂົ້າສະມາທິໄດ້ ໃຫ້ໄດ້ຊານ ໃຫ້ຮູ້ນັ້ນເຫັນນີ້ ໃຫ້ລະສັງໂຍດ 3 5 7 10 ໄດ້ເດ້. ມີແຕ່ຮູ້ລຶກເຂົ້າມາໃນເຈົ້າຂອງເອງນີ້ເດ້. ຈັ່ງຊັ້ນລະ ແຕ່ຄົນທີ່ມີຄວາມຕາມຄວາມຈິງ ເໝືອນຍິງຄົນໜຶ່ງເປັນຄົນຊື່ ເຊື່ອໄດ້ທຳ ລາວຕາຍ ພະຍາຍົມມະບານຖາມ ແຕ່ເຈົ້າເກີດມານີ້ເຄີຍທຳບຸນບໍ່? ບໍ່. ນີ້ຄືຄວາມຈິງ. ຊິທຳໄດ້ຈັ່ງໃດ? ເປັນຄົນທຸກຄົນຍາກ. ບາງມື້ຫາຢູ່ຫາກິນບໍ່ໄດ້ ກໍໄປລັກໝາກຖົ່ວເຂົາມາ ໄປລັກໝາກແຕງເຂົາມາ. ຄືໄປລັກຂອງເຂົາ ບໍ່ຢ້ານບາບ ຮູ້ຢູ່ວ່າບາບ ແຕ່ວ່າດ້ວຍຄວາມຫິວ ກໍແຄ່ເອົາມາກິນອີ່ມແລ້ວພໍ ບໍ່ໄດ້ໄປຂາຍ. ແຕ່ເຄີຍຂ້າສັດ ຂ້າຕະຫຼອດເລີຍ ອັນໃດທີ່ກິນໄດ້ເຮັດ ມີໄໝ? ເຈົ້າເຄີຍທຳບຸນແບບ ຖາມບໍ່ມີຈັກຢ່າງ ຮຽກວ່າລະ ແປກປະຫຼາດວ່າລະ. ເຊື່ອໝັ້ນຕາມຄວາມເປັນຈິງ ທີ່ຜົນຂອງຜູ້ຂ້າໄດ້ຕົກລົງມາໃນໂລກນະລົກອັນນີ້ ກໍເພາະວ່າຄວາມທຸກຍາກຈົນແກ່ຜູ້ຂ້າ. ເຊື່ອຄວາມເປັນຈິງຂອງຜູ້ຂ້າຢູ່ວ່າ ດ້ວຍຄວາມຫິວບີບບັງຄັບໃຫ້ກະທຳການລັກມັ້ງ ບາງຄັ້ງກໍໂກຫົກ ແຕ່ວ່າທັນໃຫ້ຜູ້ໃດເຖິງຂັ້ນທີ່ວ່າເສຍຊີວິດ ແລະ ຊັບສິນອັນຍິ່ງໃຫຍ່ ຈັກວ່າເສຍກໍເສຍເລັກໆນ້ອຍໆນະ ຂອງຢູ່ຂອງກິນ ພຽງແຄ່ລ້ຽງປາກລ້ຽງທ້ອງເທົ່ານັ້ນນະ. ເອີ້ນວ່າເຊື່ອກຳ ເຊື່ອຜົນຂອງກຳຢູ່ເດ້. ອ້າວ ຄົນແນວນີ້ມັນຕົກນະລົກບໍ່ໄດ້ເດ້ນະ ແປກປະຫຼາດບໍ່ລະ? ເຂົາເລີຍໃຫ້ໄປສະຫວັນຊັ້ນຈາຕຸມ ຈັ່ງຊັ້ນແຫຼ້ວ. ອັນນີ້ກໍເປັນເລື່ອງຈິງເດ້ ເຮົາອ່ານໃນຕຳລາກໍຈິງ ແຕ່ວ່າເຮົານຳພິສູດເອົາ. ໝາຄົນບໍ່ທຳບຸນຈັກເທື່ອຊິໄປສະຫວັນໄດ້ ມັນໄປແບບໃດນະ? ໄປດ້ວຍສັດຈະ ໄປດ້ວຍຄວາມຈິງ ໄປດ້ວຍເຊື່ອເລື່ອງຂອງກຳ ເຂົ້າໃຈບໍ່ລະ? ແນວນີ້ກໍມີ ແຕ່ວ່າລາວລະລຶກນຶກເຖິງພຸດທຳສົງຢູ່ເດ້. ນີ້ໝ່ອງຈຸດເດັ່ນມັນ ຈະມີຫຍັງເປັນທີ່ເພິ່ງທີ່ລະລຶກ? ເວົ້າບໍ່ທັນຈົບດອກ ອັນເລື່ອງເຂົາສອບສວນ. ເຈົ້າເຊື່ອວ່າຕົ້ນໄມ້ນີ້ເປັນມົງຄົນບໍ່? ເຈົ້າເອົາຕົ້ນໄມ້ບໍ່ເປັນເຄື່ອງປ້ອງກັນເຈົ້າບໍ່? ເຈົ້າເອົາສັດ ເອົາເສືອ ເອົາຊ້າງ ຫຼືເອົາອັນໃດເປັນມົງຄົນໃນສັດບໍ່? ບໍ່. ເຈົ້າຖືເອົາພູເຂົານັ້ນພູເຂົານີ້ ເຈົ້າຖືເອົານັ້ນເອົານີ້ບໍ່? ບໍ່ມີ. ຄິດເຖິງແຕ່ພຸດທຳສົງ ນີ້ແໝ ຈຸດເດັ່ນມັນແໝ. ເພາະແຕ່ວ່າພຸດທຳສົງເທົ່ານັ້ນແຫຼະ ໂອ້ ຢູ່ນະລົກບໍ່ໄດ້ວ່າຊັ້ນ. ສຸວັນ ພາເຂົາໄປແດ່ນະ ເຖິງບໍ່ມີດອກຊື່ສຸວັນເດີ ນາຍນິລະບານ ບອກນາຍນິລະບານ ພາໄປທາງນັ້ນ ໄປສົ່ງສຸດນັ້ນ ແລ້ວກໍໄປເອງດອກ ນາຍນິລະບານ. ເວົ້າ ພວກເຮົາເຂົ້າໃຈໃນພາສາເຮົາວ່າຍົມມະບານມັນ ຍົມມະລາດມັນເນາະ ນາຍຍະມະສະ ຖ້າຊິຊື່ຈິງໆມັນ ແຕ່ວ່າຈັ່ງຊັ້ນ ກໍວ່າຕາມຕຳລາແລ້ວວ່າ ເອີ້ນຈັ່ງໃດກໍໄດ້ລະ ທີ່ພວກເຮົາເຂົ້າໃຈກັນໄດ້. ເທວະດາຊັ້ນຈາຕຸມຊັ້ນໜຶ່ງ ຖືກຈັດຢູ່ໃນປະເພດວ່າຍັກ ຍັກເດ້ເປັນຜູ້ເວົ້າ ພວກໄອ້ສາຕາຄືຣາຕິ ຍັກເປັນຜູ້ເວົ້າ ເຢ ເກຈິ ພຸດທັງ ສະຣັງ ຄັດຕາເສ ນີ້ກໍເລີຍ. ບາດນີ້ເຮົາມາເບິ່ງໃນຕຳລາ ມັນກໍຢູ່ໃນມະຫາສະໄໝສູດ ສວດຈະບໍ່ມື້ນີ້ ນັ້ນຕົວະ ເຫັນບໍ່ ໃນຕຳລາມັນກໍເລີຍ ບຸກຄົນຜູ້ໃດຖືເອົາແລ້ວ ເຖິງແລ້ວ ຊຶ່ງພະພຸດ ພະທຳ ພະສົງ ເມື່ອແຕກກາຍທຳລາຍຂັນ ຕາຍ ຍ່ອມມີເທວະດາ ແລະ ມະນຸດເປັນອັນໄປເທົ່ານັ້ນ ຫ່າງໄກແລ້ວ ຕັດຂາດແລ້ວ ຈາກອະບາຍະພູມ ນັ້ນແຫຼະ. ປະຫາຍະ ປະຫາ ແປວ່າປະຫານ ຫຼື ຂ້າ ຫຼື ທຳລາຍ ນັ້ນແຫຼະ ປະຫານກໍດີ ຕັດຂາດ ຂ້າ ລ້າງ ທຳລາຍ ເອີ້ນວ່າປະຫາຍະ. ມານຸສັງ ມານຸກໍມະນຸດນັ້ນແຫຼະ ເທຫັງກໍຄືເທວະດານັ້ນແຫຼະ. ຍ່ອມມີການໄປຄືມະນຸດ ແລະ ເທວະດາເທົ່ານັ້ນອີກ ເທົ່ານັ້ນພ້ອມເດ້. ຈັ່ງຊັ້ນລະ ມັນບໍ່ແມ່ນແຄ່ວ່າເຮົາໄປຈຳມາແຕ່ໃນໜັງສືເດ້ ໂຕພວກເຂົາເອງກໍວ່າເອງຢູ່ແລ້ວ. ຜູ້ໃດຢາກຮູ້ຈັກກໍພາວະນາ ມັນກໍຮູ້ເຫັນຂອງມັນນັ້ນແຫຼະ ສຳລັບຜູ້ເຫັນເດ້. ແລ້ວຜູ້ບໍ່ເຫັນກໍບໍ່ເຫັນນັ້ນແຫຼະ. ແຕ່ວ່າຢາກເຫັນເຖາະ ຍາກ ຫຍຸ້ງນຳຄົນກໍບໍ່ແຮງດອກ ຍັງມາຫຍຸ້ງນຳຜີອີກ. ຜີໃນພາສາເຮົານີ້ ເທວະດາພົມເຮົາກໍເອີ້ນຜີເດີ. ເອົ້າ ຜູ້ໃດຕາຍກໍວ່າຜີແມ່ນເນາະ. ແຕ່ຕາຈຸ້ຍຕາຍກໍວ່າ ອຸ້ຍ ຢ່າໄປທາງນັ້ນ ຜີຕາຈຸ້ຍຮຽນໆ ວ່າເດ້ນະ ຜີຕາຈຸ້ຍຫຼອກ. ແຕ່ຕາລາວບໍ່ທັນຕາຍ ລາວກໍເປັນຕາຢ້ານລະເນາະ. ຈັ່ງຊັ້ນຕົວະ ກໍເປັນຕາຢ້ານລະ ຄືວ່າຕາຍກໍເປັນຕາຢ້ານກວ່າເກົ່າ. ຊັ້ນແຫຼະ ເວົ້າພາສາເຮົາໃຫ້ມັນເຂົ້າໃຈງ່າຍຊື່ດອກເດີ ເທວະດາ ພົມ ເຂົາຕາຍໄປເປັນພົມ ໝູ່ນັ້ນກໍຊິບໍ່ໄດ້ບໍ ກໍຊິວ່າແຕ່ເຂົາຜີເດ້ບໍເນາະ. ຕັດສິນໄປເຜົາໃຕ້ຮົ່ມຄໍ ຜີຕັດສິນໂລດແຫຼ້ວ ອີ່ຫຼີໂລດແຫຼ້ວ. ລົມພັດຖົງຢາງຂຶ້ນມາຈັກໜ່ອຍກໍຫູຫຼູໄປ ອຸ້ຍ ຫ້ຽນຂະໜາດ ຜີຕັດສິນ ຫຼອກຄົນຄັກ ວ່າເດ້ເນາະ. ຊັ້ນແຫຼ້ວ ຮູ້ຈັກບໍ່ ລາວໄປເປັນແມງມຸມ ບໍ່ຮູ້ຈັກ ຕາຍໄປຈຸຕິ ເຂົ້າສູ່ໄຂ່ແມງມຸມ ໄປເກີດເປັນແມງມຸມ ກໍບໍ່ຮູ້ລະເນາະ. ຢ່າລືມເດ້ ອັນ ສົມມຸດວ່າມັນເປັນປາກນ້ຳສ້າງເດີ ຕັດສິນເຈົ້າເດີ ເຈົ້າເຫັນແຕ່ມືກຳປາກມັນໄວ້ໜຶ່ງເດ້ ອັນມືນ້ອຍໆນີ້ເດ້ ຫຼັງຈາກນີ້ລົງໄປມັນແຊ່ໃນນະລົກພຸ້ນເດີ ຮູ້ຈັກບໍ່ເດີ? ແຂນມັນຕ້ອນຂຶ້ນໃຫ້ເຫັນແຕ່ມື ມືໃຜນະ ມືຕັດສິນ ນອກນັ້ນກໍລົງນະລົກຢູ່ດຽວນີ້ ຮູ້ຈັກບໍ່ລະ? ທຳມະດາບໍ່? ແລ້ວພວກເຮົາຕ້ອງທຳຄວາມເຂົ້າໃຈໃຫ້ມັນຮູ້ແຈ້ງເຫັນຈິງຕາມຄວາມເປັນຈິງ. ຈິງຫຍັງລະ? ຈິງວ່າການກະທຳທັງຫຼາຍທັງປວງເກີດຈາກຈິດກ່ອນ, ຈິດເຈດຕະນາກ່ອນ, ບໍ່ໄດ້ເກີດຈາກສິ່ງສັກສິດດົນບັນດານເດີ. ຄຳວ່າກຳທີ່ສົມບູນແບບທີ່ສຸດກໍຄືຈິດເຈດຕະນານັ້ນແຫຼະ, ໃຈນັ້ນແຫຼະ. ໂຕນີ້ ໃຫ້ທຸກຄົນລະອອກ ຫຼື ທຳຄວາມເຂົ້າໃຈຈົນວ່າໝົດຄວາມສົງໄສໃນຕົນເອງ. ກູຍັງເຊື່ອຜີ ສານປູ່ຕານັ້ນຢູ່ບໍ່? ກູຍັງເຊື່ອສານຫຼັກບ້ານວ່າເຂົາດົນບັນດານປົກປ້ອງຄຸ້ມຄອງຢູ່ບໍ່? ກູຍັງເຊື່ອຜີຢູ່ຫັ້ນ ຜີຢູ່ນີ້ຢູ່ບໍ່? ຜີຟ້າ ຜີແຖນ ຜີຫຍັງກໍແລ້ວແຕ່ ຜີໝໍລຳເນາະ ກໍແມ່ນອີ່ຫຼີນັ້ນແຫຼະ ເອົາໝໍລຳມາລຳກໍເຊົາວ່າເດ້. ມັນບໍ່ໄດ້ກ່ຽວກັນ ມັນຈະຕອບໃຫ້ດອກແນວຈັ່ງຊັ້ນ. ບັດນີ້ລົດຈັກກະຍານລົ້ມ ໄຂ້ຊ່ອນຂວັນ ເຊື່ອຢູ່ບໍ່? ຈັ່ງຊັ້ນແລ້ວ ໃຫ້ທຳຄວາມຮູ້ແຈ້ງຈົນວ່າມັນຫາຍສົງໄສວ່າມັນເປັນໄປບໍ່ໄດ້ ມັນບໍ່ມີ. ເລື່ອງທັງເບິດ ແມ້ກະທັ່ງວ່າຂໍໃຫ້ພະອິນພະພົມມາຊ່ອຍ ຊິໄປວ່າຫຍັງກັບເລື່ອງຕ່ຳໆເນາະ. ເລື່ອງນາກເລື່ອງງູນະ ເຮົາຮັ່ງເສີຍເລີຍແຫຼ້ວ ຊິໄປຊ່ອຍຫຍັງໃຜໄດ້ ງູຄັກໆນະ. ກໍຄິດໃຫ້ມັນລະອຽດລອບຄອບຕົວະ. ເລື່ອງພະຍານາກດົນບັນດານນັ້ນນີ້ ຫຼື ພະຍານາກປົກປັກຮັກສາຄຸ້ມຄອງໝ່ອງຫັ້ນໝ່ອງນີ້ ແມ່ນບໍ່? ພະທາດລົ້ມ ມັນປ່ອຍລົ້ມເຮັດຫຍັງຊັ້ນ ແມ່ນບໍ່ລະ? ກໍໃນຕຳລາກໍຂຽນວ່າພະຍານາກແຕ່ກີ້ມັນມີຢູ່ 12 ຕົນເດ້ ເຂົາຈັດໃນຕຳລາມັນເນາະ ຈັດມາໃຫ້ດູແລພະທາດພະນົມ. ມັນລົ້ມເທື່ອທີສອງຕົວະ ພ.ສ. 2518 ແມ່ນວ່າຊັ້ນ ມັນຄືບໍ່ພາກັນຊຸກໄວ້? ລົ້ມເທື່ອທີໜຶ່ງມັນ ພ.ສ. 500 ກວ່າແລ້ວເດ້ ລົ້ມເທື່ອທີໜຶ່ງ ບູລະນະຂຶ້ນໃໝ່ ກໍຄົນໄດ້ເຮັດນະ. ມາລົ້ມເທື່ອທີສອງໜັກແນ່ ກໍ ພ.ສ. 218 ນີ້ຊັ້ນ ຈັ່ງຊັ້ນຕົວະ ຄືບໍ່ພາກັນຊຸກໄວ້ ຄືຄິດໃຫ້ມັນລອບຄອບແໝ່ ມັນປ່ອຍໃຫ້ຮົກໃຫ້ເຮື້ອເຮັດຫຍັງຊັ້ນເນາະ. ສະໄໝຫຼວງປູ່ໝັ້ນ ຫຼວງປູ່ເສົາໄປ ມັນກໍກອງອະເຍາະແລ້ວເດ້ນັ້ນ ຮູ້ຈັກບໍ່ລະ? ກອງອະເຍາະແລ້ວ ພຸ້ນ ຈັ່ງອັນນັ້ນແຫຼະ ຈັ່ງມີແສງນັ້ນລອຍຂ້າມໂຂງໄປລອຍຂ້າມໂຂງມາຊື່ໆດອກ. ເພິ່ນຈັ່ງມາພິຈາລະນາຂອງເພິ່ນເອງ ຈັ່ງຮູ້ ອໍ ອັນນີ້ຄືພະທາດແນ່ ຈັ່ງຊັ້ນຕົວະ. ແຕ່ຍັງມາຄິດຄັກໆ ເລີ່ມຕົ້ນເດີມທີນັ້ນ ເຂົາແຕ່ງອັນຕຳລາແຊກຊ້ອນມາແຕ່ພະມະຫາກັດສະປະ ພະມະຫາກັດສະປະ ພະອານົນ ພະກັດຈະຍະນະ ໝູ່ນີ້ ແລ້ວກໍພະຫຍັງອີກລະ ທີ່ມີຊື່ສຽງແດ່ສະໄໝຕະກີ້ນັ້ນ ມາເຮັດພາກັນຂຶ້ນເປັນຮູບໂອຄຳ ເຫັນບໍ່ລະ? ບໍ່ໄດ້ແຫຼມໆແບບນີ້ເດ້. ຮູ້ຈັກໂອບໍ່? ມາກິນນາ ອັນນັ້ນມັນບິນເຂົ້າປາກຢູ່ຫຼາຍ ມັນນ້ອຍໂພດ ແຫຍະ ເປັນຮູບໂອຄຳ ສູງກະຖ້ວມຫົວ ຢ່າມືພະມະຫາກັດສະປະ ແຕ່ວ່າຕະກີ້ກະຄົນສູງຄົນໃຫຍ່ຢູ່ ຖ້ວມຫົວຢ່າມືໜຶ່ງດອກ ເປັນຈັ່ງຊັ້ນ. ບັດນີ້ກະຕຳລາກະແຊກເຂົ້າມາ ແຕ່ງແຊກເຂົ້າມາວ່າຈັດພະຍານາກ 12 ຕົນ ຊື່ວ່າຈັ່ງຊັ້ນຈັ່ງຊີ້ ມາດູແລຮັກສາ. ເວລາເຄືອໄມ້ມັນຂຶ້ນ ຄືບໍ່ພາກັນດຶງອອກແດ່? ຄິດເອົາຄັກໆແມ. ແມ່ນບໍ່ຊັ້ນ? ເຄືອໄມ້ຂຶ້ນ ຮົກເຮືອນັ້ນນີ້ ຝົນຕົກມາ ຂີ້ໄຄນ້ຳຂຶ້ນ ມັນກໍຄືບໍ່ພາກັນຖູເນາະ? ຫານ້ຳຢາເປັດມາລ້າງເອົາບໍ່ໄດ້ບໍ? ຈັ່ງຊັ້ນແຫຼ້ວ. ຕໍ່ມາກໍ ຕົ້ນຕອນນັ້ນກໍຍາຄູໂພນຜັກເມັກຕົວະ ຍາຄູຍອດແກ້ວນີ້ເດ້ ເປັນຜູ້ມາບູລະນະຂຶ້ນ ຄັ້ງນັ້ນກໍເລີຍ ນັ້ນແຫຼະ ຍາຄູຜັກເມັກ ຍາຄູຍອດແກ້ວ ເປັນຜູ້ມາເຮັດບູລະນະຂຶ້ນ. ຈັ່ງມາມີຫຼວງປູ່ໝັ້ນ ຫຼວງປູ່ເສົາເຮົານີ້ ໄທບ້ານໄທເມືອງມາ ພາກັນຈັດແຕ່ງນັ້ນນີ້ຂຶ້ນ ຈັ່ງມາບູລະນະ. ພະເຈົ້າແຜ່ນດິນເດ້ລະ ເປັນຜູ້ມາບູລະນະ ພ.ສ. 2518 ພະເຈົ້າແຜ່ນດິນລັດຊະການທີ 9 ເຮົານີ້ໜຶ່ງເດ້. ຄືບໍ່ເຫັນພະຍານາກ? ເອົາຄົນນີ້ເດ້ມາຂົນປູນໂຮງເລັງໂຮງເລັງຢູ່. ແຕ່ກີ້ລົດໂມ່ວ່າໄດ້ມີເດີ ຄົນເດ້ ປູນມີແລ້ວ ປູນຕາເສືອ. ແລ້ວຈັ່ງຊັ້ນແຫຼະ ຄິດເບິ່ງ ໝ່ອງນັ້ນມີນັ້ນ ໝ່ອງນີ້ມີນີ້ ແລ້ວຄວາມເປັນຈິງເຮົາເຫັນຕໍມັນຈັກເທື່ອຫຼືຍັງ? ເຮົາປັ້ນໃຫ້ມັນເບົາ ມັນເປັນສິລະປະສວຍງາມຊື່ເດ້ ຢາກເວົ້າລະ ໂຕຈິງໆມັນກໍງູນັ້ນແຫຼະ ພວກງູເຫົ່າ ງູສິງ ງູລັດເຊືອກ ເປັນແຕ່ລະຊະນິດຊະນິດໄປເດ້. ມັນກໍມີ ມັນກໍມາຂ້າເຮົາຕົວະ ປານນີ້ເນາະ. ຖືກດ່າເກືອບຊຸມື້ໂລດ. ຊວນຕາສິນຕົ້ມກິນຊຸມື້ເດີ. ຂະໜາດໄປພຸ້ນແລ້ວ ອຸ້ຍ ໂຕນີ້ລອກໜັງໄວ້ແລ້ວ ຕາສິນມັນກິນນາເຮົາ ກໍຢູ່ໝ່ອງມັນຊັ້ນເດ້ລະເນາະ. ຮົກເບິດເອົາໂລດ ຈັກແມ່ນອີ່ຫຍັງ ເອົາໄປພາກັນເຮັດທົ່ວທີບທົ່ວແດນ. ພະທຳຄຳສອນເລີຍບໍ່ໄດ້ຖືກແຜ່ກະຈາຍອອກໄປ. ພວກຢູ່ຫັ້ນກໍພາກັນຫາເຮັດແນວຊັ້ນ ຫາເງິນໄປເລີຍເດ້ ແມ່ນບໍ່ລະ? ຄົນທີ່ວ່າພຸດທະສາສະໜາເລີຍບໍ່ໄດ້ເຂົ້າໃຈທຳມະອີ່ຫຍັງ. ສ້າງນາກໃຫ້ມັນໄດ້ບຸນ ໄດ້ບຸນແມ່ມຶງບໍ? ມີແຕ່ມັນຊິໄປເປັນງູ ຈັກບໍ່ລະ? ໃຈມັນໄປກ່ຽວໄປຜູກໄປພັນ ຈັກບໍ່ລະ? ໃຈມັນໄປຂ້ອງເດ້. ໂອ້ຍ ເຮັດຈັ່ງໃດເນາະຊິໄດ້ປູ ເຮັດ ຫຼືວ່າເຮັດເກັດມັນກໍແພງບໍ່ແຮງແລ້ວເນາະ. ເອົາຫຍັງເນາະມາເຮັດຕາ ເຮັດລາຍນັ້ນລາຍນີ້ ເອີ້ນຊ່າງນັ້ນຊ່າງນີ້. ຄວາມຄິດຈິນຕະນາການຂອງພວກເຈົ້ານັ້ນ ຈິດ ແລ້ວກະມະໂນ ຄືນຶກພາບຈິນຕະນາການໄປ ຍ່ອມເກີດອາລົມຄວາມພໍໃຈໃນຫັ້ນ ຫຼືບໍ່ພໍໃຈໃນຫັ້ນເດ້. ນັ້ນເດ້ ພວກມັນເກີດ ສ່ວນມາກມັນໄປເປັນງູເດ້. ນັ້ນແຫຼະ ຄົນເຊື່ອຂະໜາດ ຜູ້ໃດປຸກຜູ້ໃດເອີ້ນມາຫານັ້ນນາ ຈັກຊິບໍ່ໄດ້ໃຊ້ລົດບັສ ຊິພາພະຢູ່ນີ້ແຫຼະ ຂີ່ໄປບິນບາດເນາະ. ຕາສິນ ຕາສິນກໍຊິໄດ້ພັກງານແດ່ລະເວີຍ ບໍ່ໄດ້ດື່ນເດິກລຸກເຊົ້າມາຂັບລົດໄປບິນບາດ. ມື້ໃດກໍປຸກເອົານາກນັ້ນແຫຼະ ໄປບິນບາດເຮົາໂລດ. ຊັ້ນເຖາະ ແຕ່ມັນວ່ານັ້ນ ມັນເປັນຊື່ຂອງງູຊື່ໆດອກ ບໍ່ແມ່ນແບບນັ້ນເດີ. ມັນມີລິດຢູ່ດອກ ສະເພາະໂຕພະຍາ ບໍ່ໄດ້ປະຕິເສດວ່າບໍ່ມີ ມີ ແຕ່ບໍ່ອາດສາມາດທີ່ຊິດົນບັນດານໃຫ້ອີ່ຫຍັງໃຜໄດ້. ແຕ່ວ່າລະ ແຕ່ສະໄໝພຸດທະການກໍແປງມາບວດ ແຕ່ກີ້ບວດງ່າຍໆເດ້ ບວດໂຕຕໍ່ໂຕກໍໄດ້ເດ້. ພິກສຸອົງໜຶ່ງເດີນໄປເຫັນນາກ ມີຄວາມສັດທາມາຂໍບວດ ເພິ່ນກໍບວດໃຫ້ໂລດເດ້. ບວດກໍນຳມາ ກໍມັນຫຼົງລືມສະຕິອີກ ນອນອຶ້ງລຶ້ງເຕັມຫ້ອງຢູ່ໃນອັນນັ້ນແຫຼະ ຫຼົງລືມສະຕິ ມັນຄືລ່າງເດ້. ມັນມີລິດຢູ່ດອກ ມັນມີ ແຕ່ວ່າມັນບໍ່ເຮັດໃຫ້ຜູ້ໃດລ່ຳລວຍໄດ້ ບໍ່ປົກປັກຜູ້ໃດໄດ້ດອກ. ນັ້ນແຫຼະ ຈັ່ງຊັ້ນແຫຼະ ນີ້ໃຫ້ທຸກຄົນຄິດຫາເຫດຜົນ ພິຈາລະນາແບບໃຫ້ມັນສິ້ນສົງໄສເລີຍວ່າ ກູກໍບໍ່ເຄີຍເຫັນຈັກເທື່ອ ກູກໍຄືເຊື່ອຄັກແທ້ນະ. ມັນກໍໄປຫາຊື້ອ່າງນ້ຳ ມັນມີ ເຂົາເຮັດເປັນນ້ຳພຸ ນ້ຳພຸງ ນ້ຳຫຍັງ ມາສຽບປັກສຽບໄຟໃສ່ ເອົາລູກແກ້ວມາໃສ່ ມັນຊິອຶດຢາກຫຍັງ ຢູ່ມຸກດາຫານນີ້ ລູກແກ້ວ ຕະຫຼາດມັນມີຢູ່ນີ້ ແມ່ນບໍ່ລະ? ເທົ່າໃດອ່າງນັ້ນ 2900 3000 ມັ້ງ ໃຫຍ່ຂຶ້ນກໍແພງ ກໍເປັນໝື່ນເປັນແສນກໍມີເດ້ ທຳມະດາ. ເປືອງໄຟຕື່ມວັນຂຶ້ນ ກໍພວກເຈົ້າເຊື່ອໄຟຂອງມັນໄປເນາະ ແລ້ວກໍໃສ່ອອກຊີເຈນ ຫຼືວ່າເຮັດເປັນນ້ຳພຸນ້ຳພຸງ ສີນັ້ນສີນີ້ ໂອ້ ຈັ່ງຊັ້ນແຫຼະ. ມຕົວເອງວ່າ ຕົວເອງລະຄວາມເຊື່ອຖືທັງຫຼາຍເຫຼົ່ານີ້ອອກໄດ້ຫຼືຍັງ? ເທວະດາອິນພົມທັງຫຼາຍດົນບັນດານນັ້ນນີ້ໃຫ້ໄດ້ຢູ່ບໍ່? ກັບພວກເຮົາເຄີຍທຳບຸນທຳທານຫຍັງ ໃຊ້ຄຳຊື່ວ່າບຸນ ທານມາແລ້ວຂໍນັ້ນຂໍນີ້ໄດ້ຢູ່ບໍ່? ນະ ຖ້າມັນຂໍໄດ້ ຄົນບໍ່ເຮັດງານເດ້ເນາະ. ຄິດເບິ່ງດີໆແດ່ໄປ ຖ້າມັນຂໍໄດ້ ຄົນບໍ່ທຳງານ ແລ້ວກໍບໍ່ສົ່ງລູກຮຽນອີກ ໄປນັ່ງຂໍເອົາແມ່ງນຳຮົ່ມໄມ້ນັ້ນຮົ່ມໄມ້ນີ້ ຫຼືເຂົາວ່າຂໍໄດ້ ໄດ້ໄປ ເນາະ ຊິເສກອີ່ຫຍັງຜູ້ໃດໄດ້ ມັນບໍ່ແມ່ນ ກໍມັນບໍ່ເປັນຄວາມຈິງ. ຫຼືແມ້ກະທັ່ງພວກເຊື່ອໄສຍະສາດ ມົນດຳ ຖ້າມັນເປັນຈິງ ເຂົາບໍ່ສ້າງນິວເຄລຍມາຂ້າກັນເດ້ ແລ້ວເຂົາກໍບໍ່ຈ້າງທະຫານອີກ ຜູ້ຈ້າງແຕ່ໝໍໄສຍະສາດ ເອົາຜູ້ດຽວໂລດເນາະ. ຢູ່ໃສກໍມີເດ້ບາດ ທີ່ຈິງມັນມີຢູ່ທົ່ວໂລກເດ້ ແນວປິດບັງຄວາມເປັນຈິງຂອງຄົນໄວ້ເນາະ. ຜູ້ກູຣູຫຍັງແນ່ ຢູ່ຕ່າງປະເທດກໍມີຄືກັນເດ້ ເຂົາຄືບໍ່ຈ້າງພວກນັ້ນມາເປັນຂ້າຄົນ ແມ່ນບໍ່ລະ? ຊັ້ນຕົວະ ມີຢູ່ທົ່ວທຸກມຸມໂລກລະ ພວກເອທິໂອເປຍໝູ່ນັ້ນເນາະ ໝູນລຸນໆໆຢູ່ນັ້ນນະ ເບິ່ງແລ້ວ ໂອ້ຍ ມັນບໍ່ແມ່ນດອກ. ເຂົາບໍ່ສ້າງເຄື່ອງບິນດອກ ເຂົາບໍ່ຈ້າງທະຫານ ກູຊິຈ້າງແມ່ງໝໍໄສຍະສາດນີ້ແຫຼະ. ແລ້ວເຊື່ອຢູ່ບໍ່ ກ່ຽວກັບເມດຕາມະຫານິຍົມ ເມດຕາຫຍັງ ຊິໄປຄຸມເອົາເງິນຄົນເນາະ ຊິໄປບັງຄັບຄົນໃຫ້ຜູ້ອື່ນມາຮັກເຈົ້າຂອງວ່ານີ້ແໝ ແມ່ນບໍ່ລະ? ເຄືອເຂົາຫຼົງ ຫຼົງຫາມຶງບໍ ມຶງຫັ້ນຫຼົງເຂົາ ມຶງໄປຫາແນວໝູ່ນັ້ນມາເນາະ ຢາກໃຫ້ເຂົາມາຮັກເຈົ້າຂອງແໝ ບໍ່ໄດ້ບັງຄັບໃຜມາຮັກເດີ ແມ່ນບໍ່ລະ? ອັນນັ້ນຈັ່ງວ່າຄິດເບິ່ງໃຫ້ມັນຮອບຄອບ ຄາຍອອກໃຫ້ເບິດ ບໍ່ເຫຼືອຫຍັງເລີຍ ເຫຼືອແຕ່ຄວາມຈິງຄືທຳມະນີ້ ແລ້ວກໍເດີນຕາມຄຳສອນພຸດທະເຈົ້າ. ທຳເພິ່ນກໍບັນຍັດໄວ້ແລ້ວ ບອກແນວທາງໄວ້ແລ້ວ. ອະລິຍະສົງສາວົກກໍມີຢູ່ ບໍ່ແມ່ນວ່າບໍ່ມີ. ອັນພວກບໍ່ແມ່ນອັນອະລິຍະກໍມີ. ສ່ວນມາກນີ້ທີ່ພວກເຮົາເຫັນຕາມວັດຕາມວາຕ່າງໆ ພວກພິກຂຸສົງບວດເຂົ້າມາແລ້ວ ປຸກເສກເລກຮຽນ ເຮັດໃຫ້ມັນສັກລິງສັກລາຍ ເຫັນບໍ່ລະ? ເລີກເຊື່ອຖືໄດ້ແລ້ວ ໃຜຢາກພົ້ນກໍດີ ເອົາຫົວລິງມາໃສ່ຄອກຄູ ຄອກຫົວ ຫົວລິງ ຫົວເສືອ ຫົວໝາ ຫົວງູ ແມ່ນບໍ່ລະ? ຫຍັງອີກແດ່ລະ ເຍີະແຍະ ຈັກແມ່ນຫຍັງ. ແລ້ວເຮັດແລ້ວກໍໄປທຳງານຢູ່ເດ້ລະເນາະ. ພວກຮັບເໝົາກໍ່ສ້າງກໍໄປຮັບເໝົາຢູ່ ອັນໄປຄອກຄູ ຫຼືສັກເສືອ ເພັ່ນເສືອ ເສືອບໍ່ສູ້ກໍໄປສັກຫາແມ່ມັນຫຍັງ ມັນມີແຕ່ເພັ່ນຢ່າງດຽວເນາະ ຕາສິນ ເສືອຫົວຂາດໝູ່ນັ້ນ ມີເບິດ. ໄປສັກນັ້ນໄປສັກນີ້ ທຳທ່າຂຶ້ນຊຸກໆຟັກໆເດ້ບາດນີ້ ອຸປາທານໝູ່ເດ້ ຈັກວ່າມັນບໍ່ໄດ້ເປັນຂອງຈິງເດ້ນັ້ນນະ ທຳທ່າຮືໆຮາໆນັ້ນນະ ເຂົ້າໄປໃນກຸ່ມມີຄວາມເຊື່ອດຽວກັນ ແລ້ວກໍຈິນຕະນາການໃນຕົນເອງເດ້ ພວກນີ້ ພວກນີ້ອ່ອນມາກເດ້ ຄວາມຄິດເຫັນຕ່າງໆຂອງເຂົານີ້ ກັບຄວາມຮູ້ສຶກເຂົາອ່ອນ ແລ້ວກໍຄ້ອຍໄປ ແລ້ວກໍເປັນສັດດົນໆດາວໆໂລດ ມາຂຶ້ນໃຫ້ເຮົາຢູ່ນີ້ຢູ່ເດ້. ສູບຢາເຂົ້າກໍຊິໄປຈູດ ບາງທີມັນເຊົາເດ້ ເຊົາເບິດເອົາໂລດບາດນີ້ ອີ່ຫຼີນີ້ແຫຼະ. ພໍ່ໃຫຍ່ໜຶ່ງ ເວົ້າທຳດາເກີດມາ ໂອ້ຍ ເຊົາ ໄຟຈູດເດ້ນະ ເຊົາເວີຍ ຈູດອີ່ຫຼີເດ້ລະ ບໍ່ໄດ້ຈູດຫຼິ້ນເດ້ ຕໍ່ຢາໄວ້ກໍຈະຈູດຄົນທຳທ່ານຳ. ແລະໃຫ້ພວກເຮົານີ້ພິຈາລະນາໂດຍແຍບຄາຍໃນໃຈຂອງເຈົ້າຂອງເອງ ກັບປະສົບການຄວາມຈິງໃນຊີວິດຈິງຂອງເຈົ້າຂອງເອງ. ເຮົາໄປທຳ ເຮົາໄປການຂໍຕາມສານຫຼັກບ້ານຫຼັກເມືອງ ເຮົາໄປຂໍຕາມພູເຂົາ ເຮົາໄປຂໍຕາມສານເຈົ້າພໍ່ເຈົ້າແມ່ ສານປູ່ຕົງປູ່ຕາ ເຮົາໄປຂໍຈາກການທຳພິທີຕ່າງໆ ເສຍເຄາະສະເດາະເຂັນ ແລ້ວເຮົາໄດ້ຕາມທີ່ເຮົາໄປຂໍໄປທຳພິທີ ກໍບໍ່ໄດ້ ແລ້ວເປັນຫຍັງຄືບໍ່ລະຖິ້ມ ກໍຈະໄປງົມງາຍອີ່ຫຍັງ ນັ້ນແຫຼະ. ຈັ່ງວ່າບັດນີ້ກໍໃຊ້ຊີວິດ ຕາມຄວາມເປັນຈິງ, ສຶກສາທຳມະ ແລ້ວກໍເປັນສຳມາທິດຖິ ເຫັນຕາມຄວາມເປັນຈິງຕົວະ. ມີຄວາມເຫັນຖືກຕ້ອງຕາມຄວາມເປັນຈິງນະ ວ່າຄົນທັງຫຼາຍເຮັດສິ່ງໃດກໍຕ້ອງໄດ້ສິ່ງນັ້ນ. ເຫັນຕາມຄວາມຈິງວ່າບໍ່ມີສິ່ງໃດດົນບັນດານສຸກແລະທຸກເຮົາໄດ້ເລີຍ, ບໍ່ມີສິ່ງໃດດົນບັນດານຄວາມລ່ຳລວຍ ຍົດຖາບັນດາສັກ ຕະຫຼອດທັງອຳນາດ. ບໍ່ມີຜູ້ໃດດົນບັນດານໃຫ້ເຮົາເປັນຄູໄດ້ ເປັນທະຫານຍົດນັ້ນນີ້ ຫຼືເປັນຕຳຫຼວດ ຫຼືເປັນພະຍາບົງພະຍາບານ. ສິ່ງທັງຫຼາຍຍ່ອມເກີດແກ່ເຫດ. ຖ້າເຈົ້າບໍ່ຮຽນໜັງສື ແລ້ວເຈົ້າຊິໄປເຂົ້າໄດ້ບໍ່ ໂຮງຮຽນນາຍຮ້ອຍ ແມ່ນບໍ່ລະ? ບາງພວກວ່າຈົບປະລິນຍາແລ້ວ ເຂົາວ່າໄສຍະສາດມັນດຳ ກໍຍັງປັນຍາອ່ອນເຊື່ອເຂົາຢູ່ເດ້. ໂອ້ຍ ຍັງມື້ນີ້ກໍຍັງຖິ້ມບໍ່ໄດ້. ຄາຖາໝາກິນຄວາມຄິດ ວ່າເດ້. ກິນຄວາມຄິດພໍ່ ຄວາມຄິດແມ່ມຶງຫັ້ນແຫຼ້ວເນາະ. ໄປກິນຄວາມຄິດມຶງ ຈັ່ງຊັ້ນແຫຼ້ວ. ແລ້ວກໍສິ່ງທັງຫຼາຍເຫຼົ່ານີ້ ຄົນເຊື່ອຫຼາຍເດ້ເນາະ. ແນວເລວໆນີ້ ພໍແຕ່ເວົ້າເລື່ອງເລວໆ ເລື່ອງຄວາມບໍ່ດີ ເຊື່ອກັນປັບ. ໃຫ້ຮູ້ໄວ້ເລີຍວ່າເຈົ້າຂອງສັ່ງສົມແຕ່ສິ່ງເລວເປັນທຶນເດີມ. ພໍແຕ່ເວົ້າແນວບໍ່ດີຂຶ້ນມາປຸບ ເຊື່ອຄລ້ອຍຕາມກັນເລີຍ. ແຕ່ຄົນເຖິງທຳແລ້ວ ເຂົ້າໃຈໃນທຳແລ້ວ ບໍ່ມີຄວາມເຊື່ອເລື່ອງແນວນີ້ກໍແລ້ວກັນ. ນັ້ນແຫຼະ ເຫດຜົນຄວາມຈິງມັນຊິຖືກຂັດມ້າງໄວ້ ຂັດມ້າງໄວ້ເດ້. ສຳລັບຄົນທີ່ມີທຳ ເຂົ້າໃຈບໍ່ນີ້? ຄົນເຖິງທຳ ເຂົາເວົ້າມາແບບນີ້ແບບນີ້ປຶບ ມັນສະຫຼັດອອກເດ້ ມັນເປັນຂອງມັນເອງດອກ. ສ່ວນຄົນປັນຍາອ່ອນ ໄສຍະສາດ ມັນເປັນຂອງຄົນພວກປັນຍາອ່ອນຢູ່ແລ້ວເນາະ. ວ່າແຕ່ເວົ້າຫຍັງມາຄ້ອຍຕາມ ຄ້ອຍຕາມ ຄ້ອຍຕາມ ໃຫ້ເຫດຜົນນຳກັນເດ້ ໃຫ້ເຫດຜົນໄປນຳກັນເປັນໜຶ່ງດຽວກັນຕະຫຼອດເດ້. ຈັ່ງຊັ້ນແຫຼະ ຈຶ່ງວ່າພວກເຮົາຢ່າເສຍຊາດເກີດເດີ ເກີດມາພົບພຸດທະສາສະໜາ ແລ້ວເຂົ້າເຖິງທຳໃຫ້ໄດ້ ເຂົ້າເຖິງຄວາມຈິງ ເຂົ້າເຖິງແກ່ນຄວາມຈິງໃຫ້ໄດ້. ບໍ່ບັນລຸຫຍັງກໍຊ່າງ ເດີນຕາມທາງຂອງພຸດທຳສົງທີ່ສອນໄວ້ ເດີນຕາມທາງທຳນັ້ນນະ ເປັນສຳມາທິດຖິແລ້ວ ບໍ່ໂດນບໍ່ນານດອກ. ວ່າມັນຈະເຂົ້າຄືຂ່າຍຂອງເຂດໂສດາບັນພຸ້ນແລ້ວ. ຖ້າເຂົ້າໂຕນີ້ແລ້ວ ຈັກວ່າມີມະນຸດ ແລະ ເທວະດາ ກັບມາເປັນມະນຸດອີກກໍຕໍ່ເລີຍ. ຖ້າເປັນເທວະດາກໍຕໍ່ເຖິງເທວະດາອີກກໍໄດ້ເດ້. ບໍ່ແມ່ນວ່າເບິດອາຍຸໂດຍທາງນີ້ຊິມາເກີດເປັນມະນຸດ ຫຼື ລົງນະລົກຢ່າງດຽວດອກ. ຖ້າເຮົາມີທຶນເດີມໄວ້ແລ້ວ ເທວະດາເກີດເປັນເທວະດາຊັ້ນຕໍ່ໄປມີໄໝ? ມີ. ເປັນຊິບໍ່ມີ? ຊັ້ນກໍແຕ່ວ່າໜ້ອຍ ໜ້ອຍກໍມີນີ້ແຫຼະ ເຖິງໜ້ອຍກໍໜຶ່ງ ໃຊ່ໄໝເນາະ? ນັ້ນແຫຼະ ທຳຄວາມເຫັນຂອງເຈົ້າຂອງ ໂດຍພົ້ນເລີກອອກຈາກຄວາມເຊື່ອ. ຄວາມເຊື່ອກັບຄວາມຈິງມັນຄົນລະຢ່າງເດ້. ຫາຄວາມຈິງມາເບິ່ງດູ ຄືເວົ້າເລື່ອງພະຍານາກ ມັນໄດ້ເຫັນໂຕຈັກເທື່ອຢູ່ເນາະ ເຫັນແຕ່ງູ. ຫຼາຍໂພດດອກ ຢູ່ຫຼາຍ ຢູ່ຫຼາຍ ມັນຂ້າງກຸດເຮົາກໍດີ ຈັກເປັນຫຍັງມັກກູແທ້. ແຕ່ເປັນແຕ່ກີ້ ມຶງເອີຍ ຊວນຕາສິນປິດມາເຮົາແລ້ວ ມັນມີແຕ່ບັກໃຫຍ່ແມ່ນ ຈັກມັນກໍຂີ້ແຂກສ່ຳແຂນຢູ່ເດ້ ເປັນປິດຢູ່ເດ້ເນາະ ຕາສິນ ເຜົາຂູດເກັບດີໆ ຕັດເປັນທ່ອນ ແລ້ວກໍຜ່າໜັກໆ ທຸບເປະໆໆ ມັນກໍບານອອກເດ້ເນາະ. ຕົ້ມໃສ່ໝາກຂາມ ໃບຂາມຄັກໆ ຍຳໜັງປລຸດໆ ເບິ່ງ ແຊບ. ພວກງູນ້ອຍໆ ແລກໆ ກ້ອຍກິນບາດນີ້ ທຸບດູບຸນມົນໂດຍຟັກ ກ້ອຍເດ້ ແຕ່ວ່າແມ່ນກ້ອຍດິບ ກ້ອຍສຸກ ກ້ອຍພະຍານາກ ຈັ່ງຊັ້ນລະ. ພວກໃສ່ແຫວນພະຍານາກ ພວກໃສ່ກຳໄລ ໃສ່ສ້ອຍ ໃສ່ນັ້ນໃສ່ນີ້ ແລ້ວກໍຄິດເບິ່ງແດ່ວ່າມັນບັນດົນບັນດານຫຍັງໄດ້ຢູ່ບໍ່? ບໍ່ແມ່ນເດ້. ຈິດໃຈຂອງເຮົາມັນໄປເຊື່ອມເຈດຕະນາ ມີຫຍັງກໍເກີດຂຶ້ນ ທ່ານປູ່ນັ້ນ ທ່ານຍ່ານີ້ເນາະ ໃຫ້ຊ່ອຍເຫຼືອຈັ່ງຊັ້ນຈັ່ງຊີ້ ວ່າເຈົ້າຂອງຕາຍໃນຄວາມຮູ້ສຶກຄິດນັ້ນ ມັນໄປເປັນງູເດ້ນັ້ນນະ ຮູ້ຈັກບໍ່ລະ? ນັ້ນແຫຼະ ເວົ້າໃຫ້ຟັງ ເຊື່ອບໍ່ເຊື່ອ ເຮັດນຳບໍ່ເຮັດນຳກໍຊ່າງເດ້ ບໍ່ແມ່ນກູເດ້ ບໍ່ງຶດເນາະ. ຢ່າມາຂັດແຍ່ງເດ້. ເຮົາກໍບໍ່ໄດ້ຂັດແຍ່ງ ເພາະວ່າເຮົາເວົ້າໄປຕາມເປັນກາງໆ ແມ່ນບໍ່ລະ? ບໍ່ໄດ້ບັງຄັບເດ້ຢູ່ນີ້ ແນ່ ຫຼືຢູ່ທາງບ້ານກໍຊ່າງ ບໍ່ໄດ້ບັງຄັບເດ້. ວ້າຍ ຄວາມຄິດຂອງໃຜມັນຊິໄປບັງຄັບກັນໄດ້ໂຕນີ້? ບໍ່ມີຜູ້ໃດບັງຄັບຄວາມຄິດໃຜໄດ້ດອກ. ນີ້ກໍຄືຄວາມຈິງເບິດ. ບັງຄັບຮ່າງກາຍບັງຄັບໄດ້ ຜູກໄວ້ໄດ້ ຂັງຄຸກໄວ້ໄດ້ ແຕ່ຖ້າຊິບັງຄັບໃຈໃຫ້ມັນຢູ່ໃນໝ່ອງໃດໝ່ອງໜຶ່ງ ມັນບໍ່ໄດ້ເດ້. ນັ້ນແຫຼະ ມັນຈຶ່ງວ່າເລີກຄວາມເຫັນພວກເຈົ້າ ລະຫວ່າງຄວາມເຊື່ອກັບຄວາມຈິງ ພິຈາລະນາໃຫ້ແຍບຄາຍເອົາ ມັນເຫັນໂລດ. ຄືເຮົາໄປທຳບຸນທຳທານຫຍັງກໍຊ່າງ ຂະໜາດວ່າມາທຳບຸນນີ້ ຍັງເປັນມິດສາທິດຖິນີ້ ເຫັນບໍ່ລະ? ຍັງເປັນຄວາມເຫັນຜິດຈາກຄວາມເປັນຈິງຢູ່ເດ້. ມິດສາທິດຖິແປວ່າເຫັນຜິດຈາກຄວາມເປັນຈິງ. ທານໃສ່ຊອງ 100 ບອກວ່າ ຢ່າຂໍເດີ ຢ່າຂໍເດີ ສາທຸນະ ໃຫ້ຫາຍຈາກເຈັບຈາກໄຂ້ຈາກປ່ວຍ ຍັງມາວ່າຢູ່. ບໍ່ໄດ້ຂໍດອກ ເພິ່ນວ່າ ແຄ່ວ່າຢາກໃຫ້ສຸຂະພາບແຂງແຮງ ບໍ່ຢາກໃຫ້ເຈັບໃຫ້ປວດໃຫ້ປ່ວຍວ່ານະ. ເອົ້າ ນັ້ນແຫຼ້ວ ຟັງທຳເພິ່ນເຂົ້າໃຈບໍ່ລະບາດ? ຄວາມເກີດ ຄວາມແກ່ ຄວາມເຈັບນີ້ແໝ ແລ້ວກໍຄວາມຕາຍເປັນທຳມະດານີ້ແໝເນາະ. ກໍຟັງບໍ່ເຂົ້າໃຈແລ້ວ ຊິຜູ້ໃດໄປເປົ່າໃຫ້ ມັນເປົ່າບໍ່ໄດ້ເດ້. ເປົ່າໄດ້ກໍເປົ່າເອົາເຈົ້າຂອງນີ້ແຫຼະເນາະ. ຊັ້ນຕົວະ ຖ້າດົນບັນດານໄດ້ກໍດົນບັນດານເຈົ້າຂອງຕົວະ. ອັນນີ້ລາວກໍໄຂ້ ລາວກໍຮ້ອນ ລາວກໍໜາວ ລາວກໍໄສ້ຕິ່ງແຕກ ກັບໝໍເພິ່ນໄດ້ຜ່າອອກເລີຍເນາະ. ແນ່ ຄືບໍ່ດົນບັນດານເອົາ. ກໍຄິດເບິ່ງແດ່ ພະອະລະຫັນເພິ່ນກໍຍັງປ່ວຍຢູ່ແໝ ແມ່ນບໍ່ຊັ້ນ? ປ່ວຍ ເປັນຊິບໍ່ປ່ວຍ ໂດຍສະເພາະໂລກໄສ້ຕິ່ງ ພວກພະ ທຳມະດາບໍ່. ເພິ່ນວ່າໃຫ້ພິຈາລະນາລະຫວ່າງຄວາມເຊື່ອກັບຄວາມຈິງ ມັນຕ່າງກັນຂະໜາດໃດ ແລ້ວລະອອກຊະ. ເຫັນຕາມຄວາມເປັນຈິງແລ້ວ ມັນຊິລົງໃຈຂອງມັນ ເມື່ອເລີກຖືແລ້ວ ໄມ່ໃຊ່ດ້ອຍຄ່າ ຫຼື ໄມ່ໃຊ່ໃຫ້ຄ່າ ແຕ່ສຶກສາຕາມຄວາມຈິງແລ້ວເດ້ ຮູ້ຈັກບໍ່? ທີ່ວ່າໄມ່ໃຊ່ໃຫ້ຄ່າ ແລ້ວກໍໄມ່ໃຊ່ດ້ອຍຄ່າເດ້ ເວົ້າເລື່ອງຜີເລື່ອງນາກນີ້ກໍດີ ແຕ່ວ່າລະ ແຕ່ສຶກສາຕາມຄວາມເປັນຈິງແລ້ວ ໄມ່ເປັນຄວາມຈິງຕາມຄວາມເຊື່ອ. ຄວາມຈິງຄືມີເຫດ ມີປັດໄຈໃຫ້ເປັນໄປຕ່າງຫາກ ເຂົ້າໃຈບໍ່ລະ? ບໍ່ໄດ້ຂຶ້ນຢູ່ກັບວ່າຜີສາງນາງໄມ້ເທວະດາອິນພົມມາດົນບັນດານເດ້. ແລະ ຖ້າເຮົາເຂົ້າໃຈວິທີການທຳບຸນໂດຍບໍ່ຫວັງສິ່ງຕອບແທນແລ້ວ ແມ່ນໄມ່ໄປຮຽກຮ້ອງ ຂໍຮ້ອງອ້ອນວອນໃຫ້ເຂົາມາຊ່ວຍ ເຂົາກໍມາເອງ. ມາບໍ່ຄວາມຈິງ? ມາ ແຕ່ວ່າບໍ່ແມ່ນມາຈາກການຂໍ ມາໂດຍອຳນາດບຸນຂອງເຮົາເອງ ບຸນຍະລິດ. ບຸນຄືຄວາມສະຫງົບຂອງເຮົາເອງ. ເຮົາທຳທານເມື່ອໃດກໍບໍ່ໄດ້ຫວັງຜົນໃນທານ ບໍ່ມີຈິດຜູກພັນໃນຜົນແຫ່ງທານ ແຕ່ການທຳທານການກຸສົນທຸກຄັ້ງມີການອຸທິດຜົນທານບຸນກຸສົນກຳດີ ຈັກວ່າລະ? ອຸທິດ ແຕ່ວ່າບໍ່ຂໍ ຂໍນີ້ຊິເປັນຕັນຫາລ້າງໄວ້ ມັນຊິບໍ່ໄປເດ້. ແຄ່ວ່າພວກເຈົ້າທຳສິ່ງໜຶ່ງເພື່ອແລກສິ່ງໜຶ່ງເດ້. ແລ້ວທຳທານເພີ່ມທຸກ ທຳບຸນເພີ່ມບາບ. ທານເພີ່ມທຸກ ເພາະວ່າມັນຢາກໄດ້. ໃຊ້ຄຳວ່າຊື່ວ່າບຸນ ແຕ່ວ່າເພີ່ມບາບ ເຮົາຮ້ອນ ແລະ ກັງວົນວ່າຢາກໄດ້ນັ້ນນີ້ ເປັນນັ້ນນີ້ ແມ່ນບໍ່ລະ? ແລະ ຄວາມໝາຍຂອງຄຳວ່າທຳທານເພີ່ມທຸກ ທຳບຸນເພີ່ມບາບ ມັນຢູ່ໃນທ່າມກາງສາສະໜາຄັກໆ ແຕ່ວ່າພວກເຈົ້າຍັງມີຄວາມເຊື່ອຢ່າງອື່ນຢູ່ ກໍບໍ່ທັນໄດ້ແມ່ນເດ້ ບໍ່ທັນໄດ້ປ່ຽນຈາກມິດສາທິດຖິອີກເດ້. ຍິ່ງໄປພໍ້ພວກອັນພິກສຸນັກບວດ ໄປພາທຳພິທີສະເດາະເຄາະ ສະເດາະກຳ ລ້າງກຳ ແກ້ກຳອີ່ຫຍັງ ຊິໄປແກ້ໄດ້ບໍ່? ແມ່ນບໍ່ລະ? ແກ້ບໍ່ໄດ້. ແລະ ມັນຢາກລ້າງຕົວເອງເດີ ໃຜກໍດີ ນຳໄປຄິດເອົາຕົວະ. ຄືນຳເລື່ອງຂອງເຈົ້າຂອງເດ້ ບໍ່ແມ່ນມາວິໄຈວິຈານຕັດສິນເຮົາວ່າເຮົາເວົ້າຜິດຫຼືຖືກເດ້. ຄືເອົາປະສົບການຈິງໃນຊີວິດຈິງຂອງເຈົ້າຂອງທີ່ຜ່ານມາ ແລ້ວກໍລະລຶກນຶກເຖິງກັບສິ່ງທີ່ເພິ່ນສະແດງໃຫ້ຟັງຢູ່ດຽວນີ້ວ່າ ກູກໍຂໍອີ່ຫຼີ ແຕ່ວ່າກູໄດ້ຫຼືບໍ່ໄດ້ນີ້ກໍເອົາ ຢ່າມາແຍ່ງເດ້ ຄືບໍ່ໄດ້ຊັ້ນ ຄືໄດ້ຢູ່ຊັ້ນ ມັນບໍ່ແມ່ນດອກ. ຄືຈັ່ງຂໍເລກກໍຖືກເລກ ອັນຕອນບໍ່ຖືກ ສູຄືເອົາມາກົບເກື່ອນກັນເບິ່ງໄດ້ເປັນຫຍັງເນາະ? ແມ່ນບໍ່ລະ? ຊື້ເບິດໄປ 1,500,000 ຖືກ 5 ບາດ 350 ບາດ ຄືໄດ້ຢູ່ຊັ້ນ ຢ່າມາທຸ ຢ່າມາຂັດແຍ່ງເດ້ ຄືແຍ່ງກັບຕົນເອງຕົວະ ແຍ່ງໃນການກະທຳ ແຍ່ງໃນຄວາມຄິດຂອງເຈົ້າຂອງເອງ ວ່າທຸກຄົນນັ້ນນະ ນຳມາພິຈາລະນາຕົວເອງເດ້ ເຮົາສຶກສາຕາມຄວາມຈິງໄດ້ແລ້ວ ໄມ່ໃຊ່ໃຫ້ຄ່າ ແລ້ວກໍໄມ່ໃຊ່ດ້ອຍຄ່າ ແຕ່ພູດຕາມຄວາມເປັນຈິງເດີ ເລື່ອງຜີສາງນາງໄມ້ ເທວະດາ ພະຍາງູຕ່າງໆກໍດີ ເລື່ອງພະຍາຄົງ ພະຍາຄຸດນີ້ ຄຸດກັບນົກນັ້ນແຫຼະ ມັນບໍ່ແມ່ນຄົນບິນດອກ ຈັກວ່າລະ ນົກ ນົກຂຸມ ລາບແຊບເນາະ ຕາສິນເຮົາ ລາບກິນແມງເລີຍເດ້ ຄັນມັນມີອີ່ຫຼີບາ ໂອ້ ມັນຂີ່ໄດ້ຜູ້ດຽວເນາະ ຂີ່ແຕ່ເຮົາ ບໍ່ຄືນາກ ສະນາກກໍຂີ່ໄດ້ຫຼາຍອົງເດ້ນີ້ ມຶງເຮັດໃຫຍ່ໆຍາວໆເດີ ກູຊິພາພະກູວ່າ ໄປເຮົານີ້ ຄາບກຣຶບຂຶ້ນໄປຕະບາດພຸ້ນລະ ເຮົາກໍຊິສົນເຄົ້າໃສ່ດັງມັນເດ້ເນາະ ສົນເຄົ້າໃສ່ດັງ ຕີໄປຫຸ້ຍໆໄປລະບາດນີ້ ອີ່ຫຼີເດ້ແລ້ວ ລອງເບິ່ງແມ່ ມາແມ່ ກໍເວົ້າມານີ້ກໍດົນຄັກແລ້ວເດ້ ບໍ່ເຫັນຈັກເທື່ອ ເຫັນແຕ່ລຳນ້ຳໂຂງ ເຫັນແຕ່ນ້ຳໝູນວິວໆ ນາກໂລດ ໂອ້ຍ ບໍ່ໂວ້ອອກມາຈັກເທື່ອແນ່ເນາະ ບໍ່ມີ ມີແຕ່ພໍລິບໆແລັບໆ ອຸບໆອິບໆໄປ ສູ້ປາຊິວກໍບໍ່ໄດ້ ແມ່ນບໍ່ລະ? ປາຊິວຍັງພໍເຫັນໂຕຢູ່ນະ ຕຶກສະດຸ້ງໄດ້ຍັງມາໝົກຢູ່ເດ້ ຈັ່ງຊັ້ນຕົວະ ເລີກຄວາມເຫັນອັນເປັນຄວາມເຊື່ອ ແຕ່ໃຫ້ພິຈາລະນາຕາມຄວາມເປັນຈິງ ທຸກຄົນຊິພົ້ນໄດ້ງ່າຍໆ ຖ້າເຮົາມີສະເພາະພຸດທຳສົງຢ່າງດຽວນີ້ ຢ່າງບໍ່ລະ ຕັ້ງທຳຄືຄວາມຈິງເຂົ້າມາພິຈາລະນາກັບປະສົບການຈິງໃນຊີວິດຈິງ ທຳແປວ່າຄວາມຈິງໃນຊີວິດເຈົ້າຂອງເອງນີ້ແຫຼະ ລະຫວ່າງຄວາມຈິງກັບຄວາມເຊື່ອ ພິຈາລະນາຈົນວ່າແຍກແຍະອອກໄດ້ ແລ້ວກໍເດີນຕາມຄຳສອນຂອງພະພຸດທະເຈົ້າ ທຳອັນໃດທີ່ເພິ່ນສັ່ງສອນສະແດງໄວ້ແລ້ວ ບັນຍັດໄວ້ແລ້ວ ກໍເຮັດໄປຕາມນັ້ນ ສົງກໍຄືເຈົ້າຂອງນັ້ນລະບາດນີ້ ຈັກວ່າລະ ສົງເຄາະຕົວເອງຕົວະ ແລ້ວ ຄືຢາກໃຫ້ທຸກຄົນນຳມາພິຈາລະນາຕົວເອງເດີ ອັນນີ້ພິຈາລະນາຈົນວ່າເຫັນຕາມຄວາມເປັນຈິງໄດ້ແລ້ວວ່າບໍ່ແມ່ນ ຄວາມເຊື່ອກັບຄວາມຈິງຄົນລະຢ່າງ ໄມ່ໃຊ່ໃຫ້ຄ່າ ຢ່າງນັ້ນ ຄົນທັນ ຄຸນທັນກໍຊ່າງ ໄມ່ໃຊ່ໃຫ້ຄ່າ ຫຼືດ້ອຍຄ່າ ແຕ່ພູດຕາມຄວາມເປັນຈິງຊື່ໆ ຈິງກໍຈິງຂອງເຮົານັ້ນແຫຼະ ຜູ້ອື່ນກໍອາດຊິເຊື່ອຢູ່ ເຊື່ອກໍເຊື່ອຕົວະ ຊ່າງແລ້ວ ບໍ່ແມ່ນເຮົາແໝເນາະ ແລ້ວ ຕົວໃຜຕົວມັນຢູ່ແລ້ວ ແນວໝູ່ນີ້ແຫຼະ ອັນນີ້ຊິວ່າຫຍັງ ພວກຄົນມາເຮັດນັ້ນ ຄົນມາວັດດູໆ ໄປນະລົກກໍຊິອຶດຢາກເນາະ ເຫັນຫຍັງກໍໂລກໂລ ໂລກໂລ ຢາກເອົາ ແມ່ນບໍ່ລະ? ຈິດໃຈໂລກປຶງໆຂຶ້ນ ເປັນຫຍັງ ຊິໄປວ່າຫຍັງກັບພວກນັ້ນເນາະ ພວກທາງນອກ ພວກທົ່ວໄປທີ່ເຂົາບໍ່ຝຶກຫັດປະຕິບັດ ຄືເຮົາເຮັດນະ ແຕ່ລະວັດ ແຕ່ລະວັດທີ່ເຂົາບໍ່ຝຶກຫັດປະຕິບັດ ໝູ່ພິກສຸສົງກໍເວົ້າສວນກັນ ເສັງຕາງເສັງຊາງ ກໍຮູ້ສຸດໆເນາະ ຄົນມາຈັງຫັນກໍເວົ້າສວນກັນ ເວົ້າພື້ນກັນ ອີນັ້ນບັກນີ້ ເວົ້າພື້ນຮອດພໍ່ແມ່ເຈົ້າຂອງພຸ້ນລະ ອວດອ້າງລູກ ເວົ້າພື້ນພໍ່ແມ່ ເວົ້າພື້ນພີ່ນ້ອງ ອວດອ້າງພີ່ນ້ອງ ສາລະພັດ ຈັ່ງຊັ້ນແລ້ວ ໝ່ອງບໍ່ປະຕິບັດບໍ່ຈັກຫຍັງເດ້ ບໍ່ຈັກອັນໃດສົມຄວນບໍ່ສົມຄວນ ວ່າກັບປິຫຼືບໍ່ກັບປິ ໄມ່ຮູ້ ຂາໄກ່ນີ້ກູກໍແຫ້ນແມງໂລດແລ້ວ ທອດຕີນໄກ່ເນາະ ແຫ້ນດຶງສີກວາກໆ ເຖິງເວົ້າກັນຍັງເອົາ ຍັງເອົາໃຈວ່າ ອີ່ຫຼີນີ້ແຫຼະ ສົດນ້ຳໂກກາກໃສ່ກັນ ຫຼາຍໂພດ ແຕ່ວ່າໄປງານສົບງານຫຍັງນີ້ ເຕັມຍ່າມແລ້ວ ເອົາເບິດ ຂໍຖົງ ໃສ່ນ້ຳໂຄກ ໃສ່ນ້ຳເປັບຊີ ນົມແລັກຕາຊົງຕາຊອຍ ໂອວັນຕິນເນາະ ຖືຕຸ້ມຕາມຍ່າງໄປ ໂອ້ຍ ຈັ່ງຊີ້ແຫຼະ ຄົນຊິໄປຮູ້ແຈ້ງເຫັນຈິງໂດຍທຳໄດ້ຈັ່ງໃດ? ຜູ້ສອນມັນກໍບໍ່ສອນ ມັນກໍຜີກັບຜີ ເປດກັບເປດ ຫຼືວ່າຊິສັດນະລົກກັບສັດນະລົກ ມັນຊິເອົາຫຍັງມາບອກກັນແມ່ນບໍ່ລະ? ໂອ້ຍ ເຮົາບໍ່ໄປເດ້ ງານສົບໃດກໍຊ່າງ ມີເຫຼົ້າທີໜຶ່ງເລີຍ ບໍ່ໄປຢູ່ແລ້ວ ມີເຫຼົ້າ ມີຂ້າສັດ ມີຫຼິ້ນການພະນັນ ເຮົາບໍ່ໄດ້ເອົາຂອງທີ່ລ້ຳຄ່າໄປແລກກັບຂອງສິ່ງແຄ່ນັ້ນເດ້ ເຮົາຊີວິດແລກມາເດ້ ທຳມະທີ່ເຮົາໄດ້ຮູ້ແຈ້ງເຫັນຈິງໂດຍຕົວຂອງເອງຢູ່ແລ້ວ ຊິໄປເຮັດເອົາໃຈຄົນ ໂອ້ຍ ຄົນພວກນັ້ນມັນເປັນຄົນຕາລ່າງໜຶ່ງເດ້ລະ ໃຈອາດເລວລະຢ້ຳຕ່ຳຊ້າ ມະຫາເວຈີ ໃຈເປດ ໃຈເດຍລະສານ ລ້າງຄົນຊື່ໆເດ້ ຊິໄປໂອ້ເອົາໃຈຄົນມັນມີທາງ ບໍ່ງຶດ ວ່າລະ ແຕ່ເຂົາວ່າຢ່າໄປໃສ່ບາດໃຫ້ມັນແດກ ກູບໍ່ແດກກໍໄດ້ ກິນເຂົ້າຜີພຸ້ນກໍໄດ້ ກໍກິນມາແລ້ວຊ້ຳແຫຼະ ເວົ້າປານນັ້ນເດ້ ບໍ່ໄດ້ສະອອນເດ້ ຄືເຂົາຢາກໃຫ້ເຮົາລົງໄປຈັ່ງຊັ້ນ ລົງໄປຫາແມ່ງໝົດ ສາສັດນະລົກ ເບິດໂຄດ ດີນັ້ນແຫຼະ ນັ້ນແຫຼະ ວ່າແຕ່ລະຄົນລ້າງອອກ ກໍຄືວ່າລ້າງອອກກໍເປັນພາສາເວົ້າ ຄິດພິຈາລະນາໃຫ້ມັນຮອບຄອບເດີ ຜີນັ້ນຜີນີ້ ຄົນເຮົາຕາຍແລ້ວມັນເກີດເລີຍເດ້ ເຂົ້າໃຈບໍ່ລະ? ທີ່ເຮົາເຫັນວ່າເປັນຜີ ອັນນັ້ນເປັນຜີ ຜູ້ນັ້ນຜູ້ນີ້ມາຫຼອກມາຫຼອນ ຫຼືວ່າມາຂໍສ່ວນບຸນ ມັນເປັນລຸກຂະເທວະດາ ຫຼືພູມເທວະດາ ຜູ້ເຂົາມີ ພໍປາກົດກາຍຂຶ້ນມາໄດ້ເດ້ ນັ້ນນະ ຈິດຕິດທີ່ໄຫນ ຈັກວ່າເດ້ ຈົ່ງໄປເກີດທີ່ນັ້ນ ແດນບໍ່ທັນໄດ້ແມ່ນວ່າຈົ່ງໄປເກີດທີ່ນັ້ນຊ້ຳ ແຕ່ວ່າອາລົມຕ່າງຫາກເປັນຕົວພັດລົງໄປສູ່ພົບນະ ອາລົມຕ່າງຫາກເດ້ ສົມມຸດວ່າເຮົາກຳລັງຊິໃຈຂາດຕາຍນີ້ ໄປຄິດໂມໂຫໃສ່ຄົນຜູ້ໜຶ່ງ 10 ປີເຄີຍທະເລາະກັນໄວ້ ງືຍໆຢູ່ຜູ້ດຽວນີ້ນະ ນັ້ນແຫຼະ ຈິດມີທີ່ຕັ້ງ ຄືທີ່ຄິດເຖິງ ກໍ່ເກີດອາລົມຄວາມຮູ້ສຶກທີ່ໄມ່ພໍໃຈ ສູນໃສ່ເຂົາ ພໍດີໃຈຂາດກຶກ ນະລົກເລີຍເດ້ ນັ້ນແຫຼະ ມັນມີທີ່ຕັ້ງໄວ້ ແຕ່ວ່າໂຕຄິດນຶກປຸງແຕ່ງໂຕນີ້ ກໍ່ເກີດອາລົມໄປນະລົກ ມັນໄປຫວງໄຮ່ຫວງນາເຈົ້າຂອງໄວ້ ກູບໍ່ໃຫ້ມັນ ອີນີ້ ກູຊັງມັນ ລູກເຂີຍລູກໃພ້ນັ້ນແຫຼະ ແຕ່ລູກເຈົ້າຂອງບໍ່ຊັງດອກ ກູຊັງມັນ ບໍ່ໃຫ້ມັນ ຕາຍຊ້ຳ ເປດເດ້ນັ້ນ ຈັກວ່າ ບາງຄົນກໍພູມໃຈ ໄຮ່ນາກູກໍປັນໃຫ້ລູກໃຫ້ຫຼານເບິດແລ້ວລະ ກູຕາຍຕາຫຼັບຫົວເດ້ ຕອນທີ່ເວົ້າໄປວ່າໄຮ່ນາຈັ່ງຊັ້ນຈັ່ງຊີ້ ເລືອກສວນໄຮ່ນາ ລົດຄັນນັ້ນ ບ້ານຫຼັງນີ້ໃຫ້ຜູ້ນັ້ນ ພາບມັນເກີດທາງໃນເດ້ ຈັກວ່າລະ ພາບສັນຍາທີ່ເຈົ້າຂອງຈຳໄວ້ນັ້ນແຫຼະ ຕາຍຕາຫຼັບລະ ກູຕາຍຊ້ຳ ໄປເປັນເດຍລະສານ ຈັກວ່າ ນີ້ແລ້ວ ໃຈຊິຂາດຊິຕາຍ ນຶກເຖິງວ່າເຄີຍໃສ່ບາດຢູ່ຫັ້ນ ເຄີຍຖວາຍຜ້າ ເຄີຍເຮັດສ້າງກຸຕິຢູ່ນັ້ນຢູ່ນີ້ ສ້າງຖະໜົນຫົນທາງ ໝ່ອງເຂົາເພິ່ນຢູ່ນານີ້ ພາບມັນເກີດນຳເດ້ ນີ້ຄືກັນແມ່ນບໍ່ລະ? ໄປສະຫວັນ ແຕ່ຄົນມີຊານແດ່ ຝຶກວັນລະເລັກລະນ້ອຍ ວັນໜຶ່ງຈັກສອງສາມເວລາ ເວລາແຄ່ສັກ ສ້ຽວວິນາທີ ພຽງຊົ່ວລະຂໍ້ມືດຽວ ຫຼື ພຽງຊົ່ວແຄ່ຢຽດແຂນອອກ ຄູແຂນເຂົ້າ ກັນ 2 ວິນາທີເທົ່ານັ້ນແຫຼະ. ພວກນີ້ຍັງພໍວ່າຊິໄປເປັນພົມມະໂລກຢູ່ເດ້ ແລ້ວຊານພວກນີ້ ໝາຍເຖິງວ່າຈິດສຸດທ້າຍກ່ອນຊິຕາຍ ພູດເຖິງວ່າ ເຮົາວ່າຜີຜູ້ນັ້ນຜີຜູ້ນີ້ໄປເຝົ້າຢູ່ເຮືອນ ໄປເຝົ້າຢູ່ບ້ານ ບາງທີຜີເທວະດາມິດສາມີບໍ່? ມີ. ລຸກຂະເທວະດາ ທີ່ມັນຢູ່ໃນຄົນລະພົບພູມກັບເຮົາຢູ່ແລ້ວ ແຕ່ວ່າມັນກໍອາໄສຕົ້ນໄມ້ເປັນທີ່ສົມມຸດຂອງມັນວ່າໄປຢູ່ ເຂົາເລີຍເອີ້ນນາງຕານີ ນາງຜີເຮືອນຜີຫຍັງຫັ້ນນະ ເປັນຕົກນ້ຳໝອກນ້ຳມັນກໍວ່າໄປນັ້ນນະ ເພິ່ນກໍແປງເປັນອັນຜູ້ຕາຍໄປກໍໄດ້ ແລ້ວກໍຢາກໄດ້ນັ້ນຢາກໄດ້ນີ້ ວ່າໄປເດ້ເນາະ. ພວກຈັ່ງຊັ້ນແຫຼະ ພວກເຂົາໄປຮຽກວ່າ ຊາວບ້ານເຮົາເອີ້ນວ່າຜີສິງ ຜີເຂົ້າ ແມ່ນບໍ່? ພວກຈັ່ງຊີ້ເດ້ ບໍ່ແມ່ນຜີຜູ້ນັ້ນມາເຂົ້າເດ້ ພວກນັ້ນເປັນໄປຕາມຈິດສຸດທ້າຍສາກ່ອນເດີ. ພວກລຸກຂະເທວະດາ ຫຼື ພູມເທວະດາ ເຂົາເອີ້ນວ່າທຽມ ແລ້ວບັງຄັບໃຫ້ເວົ້າ ຈັກບໍ່ລະ? ມັນຢູ່ຂ້າງໆ ມັນບໍ່ໄດ້ເຂົ້າໄປໃນໂຕດອກ ມັນທຽມເອົາ ຄືເຮົາ ຜູ້ໜຶ່ງເປັນຜູ້ບອກໃຫ້ເວົ້າຈັ່ງຊັ້ນຈັ່ງຊັ້ນ ມັນກໍເວົ້ານຳເຮົາຫັ້ນນະ. ນັ້ນແຫຼະ ພວກນີ້ມັນຈິດອ່ອນ ຫຼື ປັນຍາອ່ອນກໍວ່າໄປ ກໍເວົ້າໄປຕາມນັ້ນ. ພວກຕາຍກ່ອນເວລາ ດ້ວຍບຸບພະກຳອັນໜຶ່ງ ອຸປະຄາດກຳ ກຳໜຶ່ງ ຄືວ່າຄົນຜູ້ໜຶ່ງ 60 ປີຊິຕາຍ ແຕ່ວ່າອຸປະຄາດກຳມັນແລ່ນມາເຖິງ ຕາຍ ກໍເລີຍກາຍເປັນວິນຍານລ່ອງລອຍ ອັນ ເກີດກາຍເປັນຈິດລ່ອງລອຍໄປ ຕາມສັນຍາທາງໃດໄປໄດ້ໄປ ຈັກວ່າໄປ. ນັ້ນແຫຼະ ບາດເຖິງອາຍຸຕາຍຈິງຈັ່ງຊີ້ ບາດເຖິງອາຍຸຕາຍຈິງປຶບ ຈັ່ງຊິໄປອີກແບບໜຶ່ງເດ້. ບໍ່ຄືຄົນຝຶກຫັດພາວະນາເດ້ບາດ. ແມ່ນວ່າຈະເຖິງອາຍຸ ຫຼືຊິຕາຍກ່ອນອາຍຸ ຫຼືຊິເຖິງອາຍຸຕາຍ ເອົາ ຜູ້ນີ້ສ້າງມາເທົ່ານີ້ ຖ້າເອົາຕາມຫຼັກສູດມັນໄປ ຈັກຊິເວົ້າວ່າຈັ່ງໃດ. ຜູ້ນີ້ຊິຕາຍອາຍຸ 50 ປີ ມັນຊິເບິດເດີ. ແຕ່ວ່າຄົນຜູ້ນີ້ປະຕິບັດທຳມາເລື້ອຍໆ ຍືນກໍມີ. ດຸດດັ່ງວ່າວັດທະນະກຸມານ ວັດທະນະກຸມານຊິຕາຍພາຍໃນ 7 ມື້ເດ້. ຜູ້ໜຶ່ງເຄີຍບວດເປັນລຸສີນຳກັນກັບໝູ່ ແຕ່ວ່າຜູ້ໜຶ່ງສຶກຈາກເປັນລຸສີມາເອົາເມຍ. ພຸດທະສາສະໜາກໍເກີດຂຶ້ນແລ້ວ ເພິ່ນໄດ້ລູກ ເພິ່ນໄດ້ລູກນ້ອຍເນາະ ເພິ່ນຈັກເອົາໄປອວດໝູ່ເພິ່ນ. ຄືຢາກໃຫ້ລຸສີອວຍພອນວ່າ ອາຍຸ ວັນໂນ ສຸຂັງ ພະລັງ ເນາະ ອຸ້ມເຂົ້າໄປເຂົາກໍບໍ່ວ່າ ໄປຫາອົງໃດກໍບໍ່ວ່າ ຄືບໍ່ວ່າແບບນີ້ໃຫ້ນາ. ເຂົາກໍຊິຮູ້ໃນຍານເຂົານັ້ນແຫຼະ. ໄປຫາພະພຸດທະເຈົ້າ ພຸດທະເຈົ້າກໍບໍ່ເວົ້າອີກເດ້. ບາດຊິກັບຫັ້ນວ່າ ອາຍຸ ວັນໂນ ສຸຂັງ ພະລັງ ໃຫ້ພໍ່ກັບແມ່ ບໍ່ໄດ້ວ່າໃຫ້ເດັກນ້ອຍ ເພິ່ນຮູ້ແລ້ວ. ນັ້ນແຫຼະ ຈັ່ງວ່າເອົາ ວ່າມີ ເອົາໄປທຳວັດນຳເດີນະ ເດັກນ້ອຍ. ເວລາພະເພິ່ນສວດມົນສາທະຍາຍທຳຄຳສອນພະພຸດທະເຈົ້າແບບນັ້ນແບບນັ້ນນະ. ນັ້ນແຫຼະ ມື້ສຸດທ້າຍພະພຸດທະເຈົ້າຈັ່ງມາສະແດງທຳ. ອັນມື້ມັນຊິເບິດອາຍຸໃນມື້ນັ້ນ ອັນເປັນອຸປະຄາດກຳຄືຍັກສິນີຊິມາເອົາແມ່ນບໍ່ລະ? ມັນເຂົ້າມາໃນວົງລ້ອມໝູ່ພິກຂຸສົງບໍ່ໄດ້ ເອົາບໍ່ໄດ້ ກໍເລີຍອາຍຸຍືນເລີຍເປັນ 120 ປີ. ບາດຊິຄືນເມືອ ພະພຸດທະເຈົ້າຈັ່ງບອກວ່າ ອາຍຸ ວັນໂນ ສຸຂັງ ພະລັງ 7 ປີກໍບວດ ບວດແລ້ວກໍບັນລຸທຳ ມີອາຍຸຍືນເຖິງ 120 ປີພຸ້ນນະ ວັດທະນະກຸມານ. ຈັ່ງຊັ້ນແຫຼະ ຄືເຂົາປະຕິບັດທຳແມ່ນບໍ່ນີ້? ສາມະເນນ ລູກສິດພະສາລີບຸດອີກອົງໜຶ່ງເນາະ ວ່າເນນເຈົ້າຊິຕາຍເດ້ນີ້ 7 ມື້ນີ້ນະ ຕາຍກູບໍ່ຢ້ານແລ້ວ. ແຕ່ວ່າເດີນທາງໄປລະຫວ່າງກາງທາງກໍໄປເອົາປາຈາກນ້ຳແຫ້ງໄປປ່ອຍສະນັ້ນມັ້ງ ກຸ້ງຫອຍປູປາເກັບໄປປ່ອຍນັ້ນເບິດ ແລ່ນທາງໄປ ໄປໂປດເອົາພໍ່ເອົາແມ່ນະ. ຮອດມື້ທີ 7 ເອົ້າ ກູຄືບໍ່ຕາຍ ກໍເລີຍເດີນທາງກັບມາ ກໍຈັ່ງຊັ້ນແຫຼະ. ເນນບໍ່ໄດ້ຫວັ່ນໄຫວເລີຍລະ ເນນກໍເລີຍ ຈັກເພິ່ນຊິບັນລຸຫຍັງດອກ ຜົມຄືບໍ່ຕາຍ. ໂອ້ ເວົ້າໃໝ່ລະເຫັນບໍ່? ພວກເຈົ້າກຳນາຍເວນເຈົ້າອະໂຫສິກຳໃຫ້ເຈົ້າແລ້ວຕົວະ. ຕອນລະຫວ່າງທາງເຈົ້າເອົາປາໄປປ່ອຍແມ່ນບໍ່? ແມ່ນ. ກຸ້ງຫອຍປູປາເກັບໄປເບິດ ອຸ້ມຈຸ້ມໃສ່ຜ້າຈີວອນໄປ. ນັ້ນແຫຼະ ໂອ້ ເຂົາອະໂຫສິກຳໃຫ້ຕົວະວ່າຊັ້ນ ແນ່ ຈັ່ງຊັ້ນແຫຼະ. ນັ້ນລະ ການທຳນາຍຈິງໆແລ້ວ ເລີຍບໍ່ຢາກທຳນາຍ ຂະໜາດພະສາລີບຸດຍັງທຳນາຍຜິດເນາະ. ນັ້ນແຫຼະ ປະຕິບັດທຳເກີດບຸນເກີດຄວາມສະຫງົບແລ້ວ ແລະ ອີກຢ່າງໜຶ່ງມັນກໍບໍ່ຫວັ່ນໄຫວກັບຄວາມຕາຍເດ້ ຖ້າຄົນເຂົ້າໃຈທຳມະຊາດອະ. ເກີດກໍຕ້ອງມີແກ່ ມີເຈັບໄຂ້ໄດ້ປ່ວຍ ມີພັດພາກຈາກສິ່ງທີ່ຮັກ ແລະ ສຸດທ້າຍກໍຕ້ອງຕາຍທຸກຄົນ. ນັ້ນແຫຼະ ພວກເຮົາຊິໄປຂໍໃຫ້ຜູ້ຂ້າອາຍຸຍືນເດີ ວ່າຕັ້ງໃດ ຕັ້ງແຕ່ອາມ່າແລ້ວກໍຍັງຖືກດ່າເທົ່າດຽວນີ້ຢູ່. ອາມ່າ ຂ້າອາຍຸຍືນເດີ ຊັ້ນ ວາກໃສ່ໂລດແລ້ວ ວາຍ ພໍຕາຍແຕ່ດົນແລ້ວເດ້ ໂລດແລ້ວ. ກໍລາວກໍບໍ່ໄດ້ຕາຍເດ້ ລາວກໍຍືນຢູ່ຄືເກົ່າເດ້. ອາມ່າກໍນີ້ 100 ປີແລ້ວອະ. ຂະໜາດບອກໃຫ້ລາວຕາຍ ລາວກໍຍັງ 100 ປີແລ້ວ ແນ່ ມັນບໍ່ໄດ້ຂຶ້ນຢູ່ກັບຜູ້ວ່າເດ້ລະ. ລາວກໍທຳບຸນທຳທານຂອງລາວມາຕະຫຼອດ ຕະຫຼອດ ແຕ່ໜີຈັ່ງໃດມັນກໍບໍ່ພົ້ນດອກ ຕາຍຄືເກົ່າລະອາມ່າ. ທຳໃຈຍອມຮັບຊະ ຈັ່ງຊັ້ນເຖາະ ຕາຍຄືເກົ່າ. ແລະ ທຳມະຊາດມັນເປັນແບບນັ້ນ ໃຜຊິຝືນໄດ້ເນາະ. ນັ້ນແຫຼະ ຕະຖາຕາ ມັນເປັນຂອງມັນແບບນັ້ນ. ບໍ່ເປັນຢ່າງອື່ນເລີຍ ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງປ່ວຍ ຕ້ອງພັດພາກຈາກສິ່ງທີ່ຮັກ ເກີດແລ້ວຕ້ອງຕາຍ ນີ້ຄຳວ່າຕະຖາຕາ ໄມ່ເປັນຢ່າງອື່ນ ຕ້ອງເປັນຢ່າງນີ້ເທົ່ານັ້ນ ນີ້ແຫຼະ ນີ້ຄືຄວາມຈິງ. ເຈົ້າຊິໄປຫາສະເດາະເຄາະທາງໃດ? ເຈົ້າຊິໄປຕໍ່ຊະຕາໃຫ້ອາຍຸຍືນມັນທາງໃດ? ເຈົ້າຊິໃຫ້ຜູ້ໃດມາປັດເປົ່າລັງຄົງລັງຄວານມັນທາງໃດ? ລ້ວນແລ້ວແຕ່ພວກພາມສີຂາດຕາຂາວແຕ່ງຂຶ້ນມາທັງເບິດ ແຊກຊ້ອນເຂົ້າມາໃນທຳມະຂອງພະພຸດທະເຈົ້າ. ແລ້ວຖ້າພວກບໍ່ມາຝຶກຫັດປະຕິບັດ ຫຼືບໍ່ເຂົ້າເຖິງຜູ້ເພິ່ນສະແດງຄວາມຈິງຈິງໆ ບໍ່ຮູ້ເດ້ ບໍ່ຮູ້ຈິງໆນັ້ນລະ. ອັນນີ້ເຮົາກ້າເວົ້າເດ້ ສະອອນຫຍັງເດ້. ນັ້ນແຫຼະ ຢ້ານຕັ້ງແຕ່ຄົນໂງ່ແລ້ວນີ້ ບໍ່ໄດ້ຢ້ານຄົນດ່າຄົນຂ້າເດ້ ແມ້ກະທັ່ງຜີດ່າຜີຂ້າເນາະ ຂ້າແນ່ ກູຢາກຕາຍຢູ່ແລ້ວ ກູຄັນກິນເຂົ້າເນາະ ຕາສິນ ມື້ໃດກໍຢາກແຕ່ນຳກິນ ພວກຊາວບ້ານນີ້ ຮູ້ເມື່ອເຈົ້າຂອງບໍ່ຮູ້ແຕ່ລະມື້ ຕື່ນຂຶ້ນກິນຫຍັງ ເຂົ້າກັບຫຍັງ ມື້ນີ້ລະ ໂອ້ຍ ໂດຍອັນປົກກະຕິເຂົາວ່າສາມ ບໍ່ແມ່ນ ພວກຊາວບ້ານນີ້ ເປັນ 10 ເທື່ອ ຈັກເປັນຫຍັງ ເຫັນຫຍັງກໍຢາກເອົາ ຢາກມາກິນໂລດເນາະ ອີ່ຫຼີນັ້ນແຫຼະ ທາງນັ້ນກໍຜິດຖຽງກັນ ໂອ້ຍ ຊື້ມາຫຍັງຈັ່ງຊີ້ ບັດຖາມເຂົາວ່າຊິເອົາຫຍັງກິນ ແລ້ວແຕ່ ເອົາມາໂລດ ແມ່ນບໍ່ລະ? ອີ່ຫຼີນີ້ແຫຼະ ເປັນຕາໜ່າຍອີ່ຫຍັງຕົວະ ລາວກິນຜູ້ດຽວໜຶ່ງ ໂອ້ ຍັງຂີ້ຄ້ານຢູ່ ຄ້ານກິນ ຫັ້ນແຫຼະ ພິຈາລະນາເບິ່ງຄັກໆເດີ ບໍ່ມີສິ່ງໃດດົນບັນດານຫຍັງຜູ້ໃດທຸກໄດ້ ລວຍໄດ້ ໂຕເອງທຳເອງລ້ວນໆ ສະນັ້ນພະຍາຍາມສັ່ງສົມເອົາໄວ້ ການສັ່ງສົມບຸນ ບຸນອັນເກີດຈາກການໃຫ້ທານ ກໍຢ່າຫວັງຜົນ ຢ່າຂໍ ແຕ່ເລື່ອງສິນ ການຮັກສາສິນທຸກຄົນຊິລຳບາກໃຈ ໂອ້ຍ ເຂົ້າວັດບໍ່ທັນໄດ້ດອກ ຂ້ອຍຍາກ ອັນນັ້ນນີ້ ປ່ອຍວາງບໍ່ທັນໄດ້ດອກ ຂ້ອຍຍັງອັນນັ້ນນີ້ຢູ່ ຖ້າມາຟັງດີໆແລ້ວ ແລ້ວມາຝຶກຫັດເອົາແລ້ວ ຊິເຂົ້າໃຈດອກ ສິນເຮົາເອົາໂຕບໍລິສຸດມັນເລີຍ ເຮົາບໍ່ຈຳເປັນຕ້ອງໄປເຈດຕະນາຮັກສາດອກ ເພາະວ່າຫຍັງ ມັນເຮັດຍາກ ສຳລັບຜູ້ຍັງຂ້າຍັງລັກຢູ່ນັ້ນ ລັກກໍບໍ່ລັກຫຼາຍດອກ ລັກບັກຫຸ່ງປ້ອນນີ້ແຫຼະ ບັກມ່ວງກະດັນມັນນີ້ແຫຼະ ລາງເທື່ອກໍລັກໝາກຂາມ ຕະໄຄ ຫົວສີໄຄ ຂ່າ ຂີງ ເຄືອ ບໍ່ລັກຫຼາຍດອກ ເອົາພໍໄດ້ກິນ ຊັ້ນລະ ຖ້າເຂົ້າໃຈດີແລ້ວ ໃນຂະນະໃດທີ່ເຮົາມາຝຶກຊົມຊານຈະເລີນຊານ ສູນລວມຂອງຄວາມບໍລິສຸດທັງເບິດຄືລົມຫາຍໃຈເຮົາເອງ ນີ້ແໝ ກ້າກໍຈະໄມ່ມີ ກົວກໍຈະໄມ່ມີ ສິ່ງອັນຕະລາຍໃດໆ ອັນເກີດຈາກມະນຸດ ແລະ ອະມະນຸດທັງຫຼາຍ ແມ້ກຳເກົ່າກໍໄມ່ອາດສາມາດທີ່ຈະໃຫ້ຜົນໄດ້ໃນຂະນະນັ້ນ ນີ້ແໝ ເຂົ້າໃຈບໍ່ນີ້? ຄືລົມຫາຍໃຈເຂົ້າອອກ ຂະນະໃດຄຣູໃດທີ່ເຮົາມີສະຕິ ນຶກເຖິງລົມຫາຍໃຈເຂົ້າອອກ ມີຄວາມຮູ້ສຶກຢູ່ໃນກາຍ ເຢັນເຂົ້າເຢັນອອກນີ້ ຜູ້ຝຶກຂັ້ນຕົ້ນແລກກໍຮູ້ຈັກແລ້ວວ່າເຢັນເຂົ້າເຢັນອອກນີ້ ຜູ້ໄປຂັ້ນສອງແລ້ວກໍຮູ້ສຶກວ່າຢູ່ໃນຖານທີ່ຕັ້ງແຫ່ງຈິດ ຄືເອົາອາການປີຕິມາລວມໄວ້ ນະ ຈຸດໃດຈຸດໜຶ່ງ ຖານທີ່ຕັ້ງແຫ່ງຈິດ ທີ່ເຮົາເອົາມາຕັ້ງໄວ້ເປັນລະຫວ່າງກາງຄິ້ວ ຫຼື ໜ້າຜາກເຮົາເອງ ນີ້ແຫຼະເອີ້ນວ່າຖານທີ່ຕັ້ງແຫ່ງຈິດ ເພື່ອໃຫ້ຈິດຕັ້ງໝັ້ນ ເອີ້ນວ່າສະມາທິ ຈິດຕັ້ງໝັ້ນຕ້ອງມີຖານທີ່ຕັ້ງເດ້ ແລ້ວວ່ານິ້ມໆນວງໆຢູ່ໃນນີ້ແຫຼະ ແຄ່ນີ້ ສິນບໍລິສຸດ ເຂົ້າໃຈບໍ່ນີ້? ເອົານີ້ ໃນ 24 ຊົ່ວໂມງ ມຶງບໍ່ບໍລິສຸດຈັກ 21 ຊົ່ວໂມງກວ່າໆ ແຕ່ວ່າບໍລິສຸດຢູ່ມື້ດຽວ ຢູ່ໃນ 5 ນາທີກໍໄດ້ 1 ນາທີກໍດີ ຖ້າເຮົາບໍ່ມາຝຶກສະສົມໄວ້ ຍາມໃດມັນຊິໄປປ່ອຍວາງໄດ້ເດີ ແມ່ນບໍ່ລະ? ແລະ ອີກຢ່າງໜຶ່ງ ມັນກໍບໍ່ແມ່ນວ່າ ຕອນເຮົານອນຫຼັບ ເຮົາກໍບໍ່ໄປຂ້າໃຜດອກ ແຕ່ວ່າມາເອົາໂຕທີ່ມັນມີສະຕິນີ້ ເຂົ້າໃຈບໍ່ລະ? ທັງມີສະຕິຮູ້ສຶກໂຕດີ ແລ້ວກໍສິນເປັນໂດຍບໍ່ໄດ້ຕັ້ງໃຈ ກໍຕອນນອນຫຼັບ ອົງແຫ່ງການກະທຳຜິດສິນນີ້ ຜິດສິນຫ້ານີ້ ທີ່ຈະຂາດ ຫຼື ທຳໃຫ້ການຜິດສິນບໍລິບູນແລ້ວ ຄືວ່າເລື່ອງຂໍ້ຂ້າສັດນີ້ແມ່ນບໍ່? ຮູ້ວ່າສັດນັ້ນມີຊີວິດຢູ່ ຈິດເຈດຕະນາຕົວເອງຕັ້ງໃຈນີ້ ພະຍາຍາມຂ້າ ແລ້ວກໍຂ້າໃຫ້ຕາຍ ແລ້ວກໍໝັ້ນໃຈວ່າຕາຍ ຜີເດ້ ມັນຍັງແມ່ນ ຈັກວ່າ ໝັ້ນໃຈວ່າຕາຍນີ້ເດ້ ມັນຈັ່ງຜິດ ຈັກວ່າລະ ຈັ່ງຊັ້ນຕົວະ ມັນຂ້າຢູ່ຂ້າກິນກໍເຮັດໄປເຖາະ ມັນເປັນເລື່ອງສັງສາລະວັດ ກຳບາງຢ່າງເຮົາກໍບໍ່ອາດສາມາດແຍກແຍະມັນໄດ້ດອກ ເຮັດໄປສາກ່ອນ ແຕ່ວ່າທີ່ຊິແກ້ໄດ້ນີ້ ຄືມັນຢູ່ກັບລົມຫາຍໃຈ ຈັກວ່າ ສອນຊຸມື້ ອັນເລື່ອງຊົງຊານຈະເລີນຊານ ບອກຊຸມື້ ໝູ່ມານທັງຫຼາຍບໍ່ອາດສາມາດທຳອັນຕະລາຍເຮົາໄດ້ເດ້ ຈັກວ່າ ໜຶ່ງ ຢູ່ໃນຈຸດອຸນາໂລມ ນີ້ຄືຈຸດຊົງຊານ ຫຼືບາງຄົນກໍຢູ່ກັບລົມຫາຍໃຈມ່ວນໆຢູ່ໃນນີ້ໜຶ່ງເດ້ ບາງຄົນກໍເປັນຂີດເລີຍເດ້ ບໍ່ແມ່ນຂີດແບບຊັອກຂີດ ບໍ່ແມ່ນຂີດແບບນັ້ນເດ້ ປັນຄວາມຮູ້ສຶກທີ່ເປັນວົນຢູ່ໃນລະຫວ່າງໜ້າຜາກນີ້ກັບລົມຫາຍໃຈ. ຮູ້ສຶກວ່າເຢັນເຂົ້າໄປໃນກະດູກອ່ອນດັງເຮົານີ້ນາ ຂຶ້ນມານີ້ ນີ້ແຫຼະ ມັນກໍລວມກັນເປັນໜຶ່ງແລ້ວ ນີ້. ໃນຂະນະນັ້ນ ສິນບໍລິສຸດແລ້ວ ໃນຂະນະນັ້ນຮຽກວ່າຈິດຕັ້ງໝັ້ນແລ້ວ ໃນຂະນະນັ້ນເປັນຊານທີໜຶ່ງ ຫຼື ທີສອງກໍແລ້ວ ເຂົ້າໃຈບໍ່ນີ້? ໃນຂະນະນັ້ນນະ ແມ່ນວ່າໝູ່ມານທັງຫຼາຍຊິມາກັ່ນແກ້ງ ເຂົ້າໄມ່ໄດ້. ຮຽກວ່າຜົນແຫ່ງສະມາບັດ ມັນຈະອອກມາລັກສະວາໜຶ່ງ ວາໜຶ່ງຂອງເຈົ້າຂອງເອງນັ້ນແຫຼະ ຄຸມໄດ້. ແມ່ນງ່າໄມ້ຫັກລົງມາຊື່ຫົວກໍຊ່າງ ມີການເພີນໄປທາງໃໝ່. ຊິວ່າຫຍັງ ແມ່ນອຸບັດຕິເຫດ ລົດຊົນກັນປ້ຽງຄັກໆ ເປັນແຕ່ລົດ ຄົນບໍ່ເປັນນີ້ລະ. ຈັ່ງຊັ້ນລະ ນີ້ລະ ບອກຂະໜາດນັ້ນລະ ຢ້ານຄົນບໍ່ເຮັດ ຫາແຕ່ແນວມາລໍ້ ຫາແຕ່ແນວມາອ້າງເນາະ ຫາແຕ່ອານິສົງມາຂອງແຖມ. ໂຕແທ້ໆມັນເອົາໂຕຈິດຕັ້ງໝັ້ນຢູ່ເດ້ ໂຕແທ້ໆມັນ ໂຕຢາກໃຫ້ເຫັນຄວາມຄິດ ຈິດຕັ້ງໝັ້ນ ສະມາທິແປວ່າຈິດຕັ້ງໝັ້ນ ຕັ້ງໝັ້ນຕ້ອງມີຖານທີ່ຕັ້ງແຫ່ງການຕັ້ງ ແລະຕັ້ງໄວ້ນີ້ ມັນຈັ່ງຊິເຫັນວ່າທຸກເກີດຂຶ້ນຈາກຄວາມຄິດ ຈັກວ່າລະ ຄິດໄປຄິດມາ ຄິດມາຄິດໄປ ມາຝຶກເອົາສະພັກ ເວົ້າທັງເບິດ ເວົ້າໄດ້ຢູ່ດອກ ແຕ່ວ່າຄົນທີ່ປະສົບເປັນເອງນັ້ນ ເລິກເຊິ່ງທີ່ສຸດຢູ່ແລ້ວ ເພາະມັນໄດ້ຄວາມຮູ້ສຶກ ຈັກບໍ່? ມັນເຂົ້າເຖິງຄວາມຮູ້ສຶກເຈົ້າຂອງໄດ້. ອັນສ່ວນການອະທິບາຍໄປ ບາງຄົນກໍບໍ່ເຂົ້າໃຈ ບາງຄົນກໍເຂົ້າໃຈຢູ່ ເຂົ້າໃຈຊື່ໆ ແຕ່ວ່າທັນໄດ້ເຂົ້າຄວາມຈິງ ນັ້ນແຫຼະ ທີ່ບອກວ່າຄວາມຮູ້ຈຳກັບຄວາມຮູ້ຈິງຕ່າງກັນມາກ ຈັກວ່າລະ. ແຕ່ວ່າຖ້າເປັນຈິງແລ້ວປຶບ ຄວາມຮູ້ຈຳກັບຄວາມຮູ້ຈິງເລີຍເປັນອັນດຽວກັນໄດ້ ມັນບໍ່ທັນຊິເວົ້າໄດ້ດອກ. ກໍເອົາຄວາມຈິງນີ້ເດ້ ຈຳມາເວົ້າເຮົາ ແຕ່ວ່າຄົນທີ່ບໍ່ທັນໄດ້ຄວາມຈິງ ບໍ່ໄດ້ເຖິງຄວາມຮູ້ສຶກນັ້ນ ແລ້ວເອົາໄປເວົ້າ ເວົ້າຈັ່ງໃດກໍບໍ່ໄດ້ ບໍ່ຖືກ ບໍ່ຖືກກໍແລ້ວກັນນາ. ຜູ້ໜຶ່ງມັນເອົາຄວາມຮູ້ສຶກອອກໄດ້ ຜູ້ໜຶ່ງມັນບໍ່ມີ ມີແຕ່ຄາດຄະເນເອົາ ແມ່ນບໍ່ລະ? ດົນເດົາໄປ ຄິດວ່າໜ້າຈະ ນີ້ເຫັນບໍ່? ມີແຕ່ຄວາມໜ້າຈະ ໜ້າຈະເປັນແບບນັ້ນແບບນີ້ ກໍເວົ້າໄປຕາມເຈົ້າຂອງ ໃຊ້ຕັກກະຂອງເຈົ້າຂອງເອງ ສະຫຼຸບເອົາເຈົ້າຂອງເອງ ສະຫຼຸບຕາມຄວາມເຫັນເດ້ ໄມ່ໃຊ່ຄວາມຈິງ. ແຕ່ວ່າທຸກຄົນມາຝຶກເອົາ ບາງທັງເບິດທີ່ເຮົາຝຶກໄດ້ ກໍເອົາໄວ້ໃຊ້ເວລາຕາຍແຫຼະ ເພາະທຸກຄົນຕ້ອງຕາຍເບິດຢູ່ນີ້ ນີ້ທີ່ທຳນາຍແມ່ນທີ່ສຸດ ຄືທຸກຄົນເກີດມານີ້ຕາຍ ຕາຍເບິດ ຕັ້ງແຕ່ໝາກໍຕາຍ ບໍ່ວ່າແຕ່ຄົນເນາະ ຕາຍເທົ່າກັນເບິດ. ຂະໜາດໂລກນີ້ເກີດ ໂລກນີ້ກໍຕ້ອງຕາຍເດ້ ແຕ່ວ່າລະ ໂລກນີ້ກໍຕ້ອງແຕກສະຫຼາຍທຳລາຍເດ້ ພຸ້ນ ໃນອີກຫຼາຍແສນປີພຸ້ນລະ ຍືນກວ່າກັນ. ດວງອາທິດເກີດເປັນເຈັດດວງພຸ້ນ ມັນໄໝ້ບຶບເດ້ ມັນບໍ່ໄດ້ແຕກຕູມເດ້ ມັນໄໝ້ບຶບ ແລ້ວມັນຫ່ຽວລົງເຫຼືອນ້ອຍໆ ແລ້ວເປັນກ້ອນແຂງໆໂຄໂລກ້ອນດຽວຄືເກົ່າເດ້. ສັດເດຍລະສານກໍມີ ພວກຕົກນະລົກຕົກໄປເລີຍ ເປດໄປເລີຍ ຢາກວ່າລະ ໄດ້ກຳໄລໄປເລີຍ ກຳໄລນະລົກ. ພວກເປັນເທວະດາ ໄດ້ກຳໄລເປັນເທວະດາ ໄດ້ເປັນເທວະດາໄປເລີຍ ນັ້ນລະເອີ້ນວ່າກຳໄລ. ຈະພາດໄປແລ້ວກັນມາ ອີກລ້ານກວ່າປີເດ້ ພາສີຊິມານະ ໄລຍະໄປອີກແສນກວ່າປີ ບາດນີ້ຈາກພາສີກ່ອນ ລ້ານກວ່າປີ ແສນກວ່າປີ ໂລກ ເທັກໂນໂລຢີຂອງຄົນມັນຂ້າກັນເດ້ ຕົ້ນໄມ້ກໍແຫ້ງ ນັ້ນນີ້ ພວກຢູ່ໃນດິນຄິດວ່າຊິລອດເທົ່າໃດບຸ ພວກໄປເຮັດບ້ານເມືອງຢູ່ໃນດິນນັ້ນນະ ຊິໄປຢູ່ດາວອື່ນບໍ່ມີທາງ ບໍ່ມີທາງກໍແລ້ວກັນນາ. ຈັ່ງຊັ້ນແລ້ວ ແຕ່ຢູ່ນີ້ກໍຮ້ອນແຮງ ກໍຊິໄປຢູ່ໝ່ອງອື່ນໄປໄດ້ ຂອງກໍໃຊ້ຊັບພະຍາກອນໃນໂລກອັນນີ້ລວມກັນນີ້ເດ້ ນັ້ນແຫຼະ ດວງອາທິດຂຶ້ນໜຶ່ງ ຂຶ້ນສອງ ຂຶ້ນສາມ ຂຶ້ນສີ່ ຂຶ້ນຫ້າ ຂຶ້ນຫົກ ຂຶ້ນເຈັດ ໄໝ້ກໍເລີຍ ຄືໄຟໄໝ້ຖົງຢາງນະ ຈອດເຂົ້າ ຈອດເຂົ້າ ໜ້ອຍລົງ ໜ້ອຍລົງ ແມ່ນບໍ່ລະ? ກໍເລີຍເປັນກ້ອນດຳໆ ຂະຫຼໍ ເໝືອນກັບທົ່ວໄປ ນັ້ນ ໂລກນີ້ກໍຕ້ອງຕາຍ ເຫັນບໍ່? ພາສາຫຍັງຄົນໃນຊີວິດອາຍຸສັ້ນໆເນາະ ແຕ່ທຸກຄົນໄດ້ພົບພະທຳແລ້ວ ບໍ່ເສຍຊາດເກີດດອກ ເຂົ້າໃຈບໍ່ລະ? ນັ້ນແຫຼະ ເອົາ ສະມາທານ. ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ອິມາຫັງ ພະຄະວາ ອິມາຫັງ ພະຄະວາ ປະທາວັງ ປະທາວັງ ຕຸມຫັງຄັງ ຕຸມຫັງຄັງ ປະລິຈຈາຊາມິ ປະລິຈຈາຊາມິ ຂ້າແຕ່ອົງສົມເດັດ ຂ້າແຕ່ອົງສົມເດັດ ພະຜູ້ມີພະພາກເຈົ້າຜູ້ຈະເລີນ ພະຜູ້ມີພະພາກເຈົ້າຜູ້ຈະເລີນ ພະພຸດທະເຈົ້າທັງຫຼາຍ ພະພຸດທະເຈົ້າທັງຫຼາຍ.